ܘܐܕܝܐ ܡܛܐ ܠܗ ܕܘܪܐ ܕܡܡܠܠܐ، ܕܒܬ ܦܐܫ ܡܩܪܘܒܐ ܒܣܦܪܢ ܝܩܝܪܐ ܪܒܝ ܡܝܟܐܝܠ ܡܡܘ. ܦܩܕܘܢ ܪܒܝ. ܒܣܝܡܐ ܪܒܐ. Okay. ܗܠܒܬ، ܐܝܟ ܕܚܙܐ ܠܘܟܘܢ، بالنسبة ܕܪܒܝ ܓܒܪܐܝܠ ܡܘܩܪܒ ܠܗ ܡܡܠܠܐ ܕܝܗ، ܥܒܪܗ ܓܘ ܬܫܥܝܬܐ ܕܠܫܢܐ. ܘܥܡ ܙܒܢܐ ܚܙܐ ܠܘܟܘܢ ܟܕ ܪܒܐ ܫܘܚܠܦ̈ܐ ܗܘܝܐ ܝܢܐ، ܡܛܘܪܢܘܬܐ ܗܘܝܐ ܓܘ ܠܫܢܐ. ܒܘܬ ܗܕܐ ܒܥܝܢ ܠܐܟܐ ܡܚܙܝܢ ܚܕ ܫܟܠܐ ܐܗܐ ܫܟܠܐ ܕܒܚܙܝܐ ܝܬܘܢ. ܗܕܟܐ ܗܘܝܬܐ ܝܠܗ، ܗܕܟܐ ܗܘܝܬܐ ܝܠܗ ܥܡ ܬܫܥܝܬܐ ܡܛܘܪܢܘܬܐ ܕܠܫܢܐ. ܐܝܟ ܕܝܬܘܢ ܒܚܙܝܐ ܠܐܟܐ، ܝܠܗ ܕܩܠܐ ܕܚܘܪܡܐ ܕܐܡܪܚ ܠܗ ܠܐܟܐ. ܐܗܐ ܝܠܗ ܓܪܒܬܐ ܗܠܒܬ، ܟܠ ܕܝܢ ܐܢܫܐ ܓܪܒ ܒܬ ܡܛܐ، ܗܕܟܐ ܗܘܝ ܠܗ ܐܘܦ ܥܡ ܡܫܩ ܠܬܫܥܝܬܐ. ܓܘ ܕܗܘ ܫܟܠܐ ܐܚܪܢܐ ܒܚܙܝܐ ܝܬܘܢ، ܗܘ ܕܝܬܝܒܐ ܪܗܬ ܬܡܐ، ܡܢܝܘܚܐ ܩܐ ܓܢܗ، ܠܐ ܒܥܐ ܥܓܙ ܠܗ ܓܢܗ، ܩܕ ܡܛܐ ܠܚܕ ܕܪܓܐ ܥܠܝܐ. ܒܘܬ ܗܕܐ ܒܚܙܝܐ ܓܘ ܕܗܘ ܫܟܠܐ، ܟܫܝܪܘܬܐ ܐܝܟܐ ܝܠܗ ܡܡܛܘܝܐ، ܝܨܝܦܘܬܐ، ܟܫܝܪܘܬܐ، ܐܝܟ ܕܝܠܗ ܒܐܡܪܐ، ܐܗܐ ܝܠܗ ܦܠܛܐ ܠܫܩܠ ܛܥܡܐ، ܚܕ ܡܣܡ ܒܠܐ ܓܘ ܚܝܘܬܐ. ܓܘ ܕܗܘ ܫܟܠܐ ܐܚܪܢܐ ܒܚܙܝܐ ܪܦܝܘܬܐ، ܐܟ ܡܘܕܝ ܥܒܕ ܠܝ ܓܢܝ، ܝܢ ܓܢܝ. ܠܐܟܐ ܝܘܚ ܒܐܡܪܐ ܒܦܪܩܬܐ، ܗܘ ܕܡܐܢܐ ܒܬ ܚܛܐ، ܘܗܘ ܕܚܛܐ ܒܬ ܡܛܐ. ܝܥܢܝ ܡܥܢܐ ܕܝܗ إهمال، ܘܕܗܘ إهمال ܒܬ ܚܛܐ ܗܠܒܬ ܓܘ ܚܝܘܬܐ. ܬܫܥܝܬܐ ܘܠܫܢܐ ܒܕܐܗܐ ܡܫܩ ܠܗ ܗܘܝܐ ܝܠܗ. ܒܘܬ ܗܕܐ ܒܥܝܢ ܕܐܡܪܢ ܩܐ ܐܢܝ ܝܠܘܦ̈ܐ، ܐܢܝ ܐܣܟܘܠܝ̈ܐ، ܕܗܘܝ ܒܪܡܙܐ ܕܐܗܐ ܫܟܠܐ ܕܝܠܗ ܠܐܟܐ. ܠܐ ܒܪܡܙܐ ܕܐܗܐ ܫܟܠܐ. ܒܘܬ ܗܕܐ ܐܢܝ ܕܓܪܒܝ ܩܕ ܥܒܪܝ ܓܘ ܚܕܐ ܡܛܘܪܢܘܬܐ، ܟܐ ܗܘܝ ܒܐܣܩܐ ܠܕܐܘܐ ܐܝܠܢܐ، ܘܥܡ ܝܘܠܦܢܐ ܟܐ ܗܘܝ ܒܐܣܩܐ ܢܝܚܐ ܢܝܚܐ، ܩܕ ܗܘܝ ܪܗܬ ܓܘ ܚܝܘܬܐ، ܐܝܟ ܕܝܘܚ ܒܚܙܝܐ ܠܐܟܐ. ܗܠܒܬ، ܡܠܘܐܐ ܪܒܐ ܝܪܝܟܐ ܝܠܗ، ܩܐ ܡܬܚܐ ܕ45 دقيقة ܪܒܐ ܚܕܟܐ ܝܢܐ، ܐܝܢܐ ܡܠܘܐܐ ܕܦܝܫܐ ܡܘܪܝܙܐ ܝܢ ܛܘܟܣܐ، ܠܕܐܢܐ ܢܘܩܙ̈ܐ ܝܢܐ ܗܠܒܬ. ܚܕܟܐ ܡܠܝܙܢ ܓܘ ܗܡܙܡܬܐ ܒܣܒܒ ܥܕܢܐ، ܣܒܒ ܐܢܐ ܡܢܕܝܢ̈ܐ ܟܠܝܗܝ ܠܐ ܡܨܚ ܫܩܠܚ ܠܗܘܢ. ܠܐܟܐ ܒܚܙܝܐ ܝܘܚ، ܒܫܩܠܢ ܗܘ ܡܢܕܝ ܒܘܫ ܐܠܨܝܐ ܘܐܢܢܩܝܐ ܕܝܠܗ ܩܘܫܝܐ ܘܪܘܟܟܐ، ܝܥܢܝ حروف تقشية والتركيك أو التخفيف. ܐܢ ܐܬܝܢ ܠܐܟܐ ܕܐܘܐ ܐܘܬܠܐ ܕܝܢ ܡܕܟܘܪܐ، ܗܠܒܬ ܠܫܢܐ ܝܠܗ ܒܕܘܡܝܐ ܕܚܕ ܬܘܩܢܐ، ܝܥܢܝ ܐܘܪܓܢܐ ܐܡܪܚ ܠܗ. ܐܢ ܠܐ ܡܣܡܬ ܒܠܐ ܕܗܘ ܐܘܪܓܢܐ، ܕܗܘ ܬܘܩܢܐ، ܠܐ ܗܘܚ ܡܛܘܪܢܘܬܐ. ܐܛܢܒܠ ܐܢ ܠܐ ܡܣܡܬ ܒܠܐ ܐܠܗ، ܠܐ ܗܘܝܐ ܚܕܐ ܡܛܘܪܢܘܬܐ ܕܐܛܢܒܠ. ܗܪ ܗܕܟ بالنسبة، ܐܗܐ بالنسبة ܠܫܢܐ ܡܪܢ. ܠܫܢܐ ܗܪ ܒܗܝ ܥܕܢܐ ܝܠܗ ܒܕܘܡܝܐ ܕܚܕ ܐܝܠܢܐ. ܗܘ ܐܝܠܢܐ ܒܚܙܬ ܓܘܗ ܐܝܬܢ ܦܘܢ̈ܐ ܝܢ ܣܘܟ̈ܐ، ܟܪ̈ܝܐ، ܝܪ̈ܝܟܐ، ܚܠܝܡ̈ܐ، ܢܩܝܕ̈ܐ، ܓܘܪ̈ܐ، ܙܥܘܪ̈ܐ، ܘܚܙܬ ܚܕܟܡܐ ܡܢܝܗܝ ܒܪ̈ܝܙܐ ܘܪ̈ܓܝܐ ܝܢ ܛܪ̈ܝܐ. ܗܝܓܗ ܐܘܦ ܠܫܢܐ ܗܕܐ ܝܠܗ ܒܚܒܪ̈ܐ ܕܒܚܒܫܐ ܝܠܗ، ܘܡܨܚ ܐܡܪܚ ܒܟܣܚܬܝܗܝ، ܐܝܡܢ ܕܚܕ ܐܝܠܢܐ ܒܟܣܚܐ ܝܘܚ ܐܚܢܢ، ܒܝܗܒܐ ܝܠܗ ܛܥܘܢܬܐ، ܐܝܐ ܪܒܐ ܨܦܝܝ ܝܛܝܦܘ ܠܗ. ܗܝ ܛܥܘܢܬܐ ܒܬ ܗܘܝܐ ܚܕܬܐ ܗܠܒܬ، ܠܦܘܬ ܡܛܘܪܢܘܬܐ ܘܡܕܝܢܝܘܬܐ. ܡܕܝܢܝܘܬܐ تطور ܕܝܠܗ ܗܘܝܐ ܓܘ ܕܘܢܝܐ. ܒܘܩܪܢ ܠܐܟܐ، ܪܒܐ ܐܠܨܝܐ ܝܠܗ ܘܐܢܢܩܝܐ، ܐܝܟ ܕܝܢ ܟܬܝܒܐ ܠܐܟܐ ܣܡܘܩܐ، ܒܘܩܪܝ ܠܐܟܐ، ܟܡܐ ܝܘܚ ܗܘܝܐ ܝܨܝܦܬܢ̈ܐ ܒܗܕܟܐ ܬܚܡܢܬܐ؟ ܐܝܡܢ ܕܡܕܟܪܝ ܐܝܠܢܐ ܐܝܬܠܗ ܣܘܟ̈ܐ ܝܢ ܦܘܢ̈ܐ ܟܪ̈ܝܐ، ܝܪ̈ܝܟܐ، ܚܠܝܡ̈ܐ، ܗܕܟܐ، ܐܘܦ ܠܫܢܐ ܗܪ ܗܕܟ ܝܠܗ، ܐܝܬ ܓܘܗ ܚܒܪ̈ܐ ܕܝܢܐ ܥܣܩ̈ܐ، ܕܝܢܐ ܗܣܢܝ̈ܐ، ܕܝܢܐ ܡܣܩܕܢ̈ܐ ܚܕܟܡܐ، ܦܐ ܠܫܢܐ ܙܐ ܗܕܟ ܝܠܗ، ܐܢ ܠܐ ܟܣܚܬ ܠܗ ܠܐ ܡܛܚ ܦܠܛܐ. ܐܝ ܚܕ. ܐܝܢܐ ܒܘܩܪܢ، ܒܘܩܪܐ ܕܐܡܝܪܝ، ܦܘܢܝܐ ܝܠܗ ܒܬܪܝ ܦܨܠ̈ܐ. ܝܠܗ ܗܠܒܬ ܦܘܢܝܐ ܥܣܩܐ ܘܝܠܗ ܦܘܢܝܐ ܠܐ ܥܣܩܐ، ܝܢ ܦܫܝܛܐ، ܝܢ ܗܣܢܝܐ. ܥܣܩܐ ܠܝܬ ܠܢ ܡܕܪ̈ܫܝܬܐ ܘܫܪܟܐ ܕܣܒܒ̈ܐ، ܕܠܐ ܥܒܪܚ ܓܘܝܗܝ، ܝܕܥܝܬܘܢ ܪܒܐ ܨܦܝܝ. ܘܗܣܢܝܐ ܝܢ ܦܫܝܛܐ ܕܠܐ ܝܘܚ ܡܥܘܝܐ، ܝܥܢܝ ܠܐ ܝܘܚ ܣܘܙܓܪܐ، ܕܐܟܝ ܕܐܡܪܝ، ܠܚܕ ܪܥܝܢܐ ܡܚܝܕܐ، ܒܘܬ ܪܬܡܐ ܡܚܝܕܐ، ܗܘܓܝܐ ܬܪܝܨܐ ܘܣܘܪܥܦܐ ܡܬܩܒܠܢܐ ܒܢܝܐ ܠܩܢܘܢ̈ܐ ܠܘܓܝܩܝ̈ܐ ܢܒܝܥ̈ܐ ܡܢ ܝܘܠܦܢ ܕܩܠܐ. ܐܕܝܘܡ ܝܘܡܐ ܓܘ ܕܘܢܝܐ ܟܠܗ ܡܛܘܪܢܘܬܐ ܒܢܝܬܐ ܝܠܗ ܥܠ ܝܘܠܦܢ ܩܠܐ، علم الصوت. علم الصوت ܠܐ ܗܘܝ ܠܘܟ، ܠܐ ܡܨܬ ܡܛܝܬ ܠܚܕ ܦܠܛܐ ܕܗܘܐ ܬܪܝܨܐ ܝܢ ܛܒܐ ܩܐ ܠܫܢܐ. ܒܘܬ ܗܕܐ ܪܒܐ ܬܐܘܪܝܐ ܐܝܬܢ ܠܕܐܗܐ ܡܢܕܝ. ܐܢ ܐܬܚ ܠܐܟܐ، ܐܢ ܗܓܚ ܐܝܟܢܝܘܬܐ ܕܠܫܢܐ ܡܫܬܚܠܦܐ، ܠܫܢܐ ܡܫܬܚܠܦܐ ܒܕܘܢܝܐ، ܗܠܒܬ ܟܠ ܠܫܢ̈ܐ ܕܕܘܢܝܐ ܐܝܬ ܠܗܘܢ ܥܣܩܘܝܬ̈ܐ، ܐܝܬ ܠܗܘܢ ܟܬܘܢܘܝܬ̈ܐ، ܐܝܬ ܠܗܘܢ ܡܢܕܝܢ̈ܐ ܕܠܐ ܡܛܝ ܠܚܕ ܦܠܛܐ ܛܒܐ ܒܝܗ. ܗܝ ܥܣܩܘܬܐ ܡܐܝܟܐ ܝܠܗ ܒܐܬܝܐ؟ ܒܐܬܝܐ ܝܠܗ ܡܢ ܕܐܢܝ ܠܥܙ̈ܐ ܕܝܢܐ ܒܥܒܪܐ ܓܘ ܕܗܘ ܠܫܢܐ. ܐܚܢܢ ܙܐ ܐܝܟ ܐܬܘܪ̈ܝܐ، ܗܠܒܬ ܠܐ ܒܥܝܢ ܥܒܪܢ ܐܢܐ ܓܘ ܡܠܘܐܐ ܟܠܗ، ܐܝܢܐ ܐܝܟ ܬܚܡܢܬܐ ܒܐܡܪܐ ܝܘܢ، ܐܢܝ ܠܥܙ̈ܐ ܡܥܒܘܕܐ ܝܢܐ ܥܣܩܘܬܐ ܩܐ ܚܕ ܠܫܢܐ. ܐܢ ܐܙܠܚ ܠܠܢܕܢ ܩܐ ܛܘܦܣܐ، ܐܝܬ ܪܒܐ ܠܥܙ̈ܐ. ܐܢ ܐܙܠܚ ܠܗܢܕܣܬܢ، ܙܘܕܐ ܡܢ 100 ܠܥܙ̈ܐ ܠܫܢ̈ܐ ܐܝܬܢ. ܦܐ ܘܚܕܐ ܥܣܩܘܬܐ ܗܘܝܐ ܝܠܗ ܡܢ ܕܘܟܬܐ ܠܕܘܟܬܐ. ܐܚܢܢ ܓܘ ܡܕܝܢܬ̈ܐ ܕܝܢ، ܩܪܝܘܬ̈ܐ ܕܝܢ، ܡܬܘܬ̈ܐ ܕܝܢ، ܐܢ ܝܢܐ ܓܘ ܚܒܘܪ، ܐܢ ܝܢܐ ܓܘ ܓܪܒܝܐ ܕܐܬܪܐ، ܒܝܬ ܢܗܪܝܢ، ܒܬ ܚܙܝܬܘܢ ܟܠ ܚܕ ܫܘܛܐ ܐܝܬ ܠܗ ܠܥܙܐ ܕܓܢܗ. ܗܠܒܬ ܠܐܟܐ ܠܐ ܒܥܝܢ ܥܒܪܢ ܓܘ ܣܒܒ̈ܐ ܡܘܕܝ ܝܢܐ ܗܘܝܐ. ܣܒܒ̈ܐ، ܐܝܬ ܣܒܒ̈ܐ ܦܪ̈ܝܫܐ ܗܠܒܬ، ܗܪ ܗܕܟ ܐܝܟ ܥܪܒܝܐ. ܐܝܢܐ ܗܘ ܣܒܒ ܒܘܫ، ܠܐ ܒܥܝܢ ܥܒܪܢ ܓܘ ܕܐܗܐ ܡܠܘܐܐ ܒܥܡܩܘܬܐ، ܐܝܢܐ ܗܘ ܣܒܒ ܒܘܫ ܕܝܠܗ ܐܠܨܝܐ ܘܐܢܢܩܝܐ، ܝܠܗ ܝܬܪ̈ܐ ܩܠܢܝ̈ܐ. ܝܬܪ̈ܐ ܩܠܢܝ̈ܐ، ܐܝܡܢ ܥܒܕܐ ܝܢܐ ܐܝܟ ܕܐܡܪܚ ܣܘܝܕܝܐ ܐܡܦܣܣܝ. ܝܥܢܝ ܒܠܚܡܐ ܝܢܐ ܥܡ ܕܐܐܪ، ܐܘ ܗܘܐ. ܚܙܚ ܩܐ ܛܘܦܣܐ ܗܕܝܐ ܓܘ ܣܘܝܕ، ܐܢ ܕܝܢܐ ܓܘ ܓܪܒܝܐ ܕܣܘܝܕ، ܠܥܙܐ ܦܪܝܫܐ ܝܠܗ. ܩܡܘܕܝ؟ ܣܒܒ ܗܘ ܗܘܐ ܕܝܠܗ ܬܡܐ، ܥܒܕܐ ܝܠܗ ܟܪ ܥܠܝܗܝ. ܘܗܠܒܬ ܐܝܬܢ ܣܒܒ̈ܐ ܐܚܪ̈ܢܐ ܕܠܐ ܒܥܝܚ ܥܒܪܚ ܓܘܝܗܝ. ܠܐܟܐ ܒܚܙܝܐ ܝܬܘܢ ܘܐܢ ܟܬܝܒܐ ܙܠܡܐ ܦܫܝܩܐ ܟܪܝܐ ܘܙܠܡܐ ܩܫܝܐ. ܪܘܚܐ ܪܒܨܐ، ܐܢܐ ܡܢ ܥܣܩܘܝܬ̈ܐ ܐܝܬܠܢ. ܡܛܠ ܐܗܐ ܥܘܬܕܐ، ܝܢ مقدمة، ܩܕܝܡܐ، ܡܬܚܙܝܢܐ، ܣܢܝܩܬܐ ܝܠܗ ܠܡܝܕܘܥܐ ܕܠܥܙܐ ܐܝܬ ܠܗܘܢ ܡܥܒܕܢܘܬܐ ܪܒܬܐ ܠܐܕܫ̈ܐ ܕܗܘܓܝܐ ܕܡܠܬܐ ܒܠܫܢܐ ܚܕܬܐ. ܘܗܪ ܒܗܝ ܥܕܢܐ ܒܦܚܡܘܬܐ، مقارنة، ܕܠܫܢܐ ܚܕܬܐ ܥܡ ܠܫܢܐ ܥܬܝܩܐ. ܐܝܟ ܒܚܙܝܐ ܝܘܚ ܗܕܝܐ ܠܐܟܐ ܓܘ ܕܐܗܐ ܡܠܘܐܐ ܒܚܙܝܐ ܝܬܘܢ ܪܒܐ ܨܦܝܝ. ܐܝܬܠܢ ܠܐܟܐ ܐܘܢ ܐܝܟ ܕܝܢ ܟܬܝܒܐ ܦܫܝܩܐ ܟܪܝܐ ܘܩܫܝܐ ܝܪܝܟܐ. ܗܠܒܬ ܐܗܐ ܒܠܫܢܐ ܕܩܐܡ ܕܐܕܝܘܡ ܝܘܢ ܗܡܙܘܡܐ. ܐܝܢܐ ܐܢ ܐܬܚ ܒܠܫܢܐ ܥܬܝܩܐ، ܒܚܙܝܐ ܝܬܘܢ ܟܪܝܐ ܘܝܪܝܟܐ. ܠܫܢܐ ܥܬܝܩܐ، ܝܥܢܝ ܟܠܣܝܟܝܐ ܫܘܩ ܐܡܪܚ ܠܗ، ܟܪܝܐ ܘܐܪܝܟܐ. ܒܚܙܝܐ ܝܬܘܢ ܫܘܚܠܦܐ ܕܝܠܗ ܗܘܝܐ. ܝܥܢܝ ܬܡܐ ܐܠܦ، ܠܐܟܐ ܐܝܬ ܐܠܦ، ܬܡܐ ܠܝܬ ܐܠܦ. ܝܥܢܝ ܠܫܢܐ ܟܠܣܝܟܝܐ، ܝܥܢܝ ܠܫܢܐ ܣܦܪܝܐ ܩܕܡܝܐ، ܕܡܪܝ ܥܒܕܝܫܘܥ ܨܘܒܐ ܘܡܪܝ ܢܪܣܝ ܘܡܪܝ ܐܦܪܝܡ ܘܫܪܟܐ ܘܫܪܟܐ، ܕܝܠܗ ܠܫܢܐ ܥܬܝܩܐ. ܒܘܬ ܗܕܐ ܒܩܐܡ ܙܐ ܐܝܬܠܢ ܝܥܢܝ ܐܢ ܩܛܪ̈ܐ ܐܝܬܠܢ ܓܘ ܠܫܢܐ. ܕܐܟܝ ܒܬ ܫܪܚ ܠܗܘܢ؟ ܐܝ ܗܠܒܬ ܟܠܝܬܐ ܝܠܗ ܡܠܫܢܢ̈ܐ. ܠܐܟܐ ܘܠܐ ܝܠܗ، ܐܝܟ ܕܝܢ ܡܕܟܘܪܐ، ܕܡܛܚ ܗܝ ܥܣܩܘܬܐ ܒܘܫ ܪܒܬܐ ܕܡܥܒܕܢܘܬܐ ܝܠܗ ܙܘܥܐ ܠܣܘܪܥܦܐ ܕܡܠܬܐ ܘܗܘܓܝܘܗ، ܟܐ ܦܝܫܐ ܚܙܝܬܐ ܘܝܕܥܬܐ ܒܡܠܘܐܐ ܕܩܘܫܝܐ ܘܪܘܟܟܐ ܡܬܘܚܒܐ ܒܐܢܐ ܐܬܘܬ̈ܐ. ܐܢܐ ܐܬܘܬ̈ܐ ܕܝܘܚ ܒܚܙܝܐ ܝܢܐ ܐܚܪܝܐ، ܒܓܕܩܒܬ ܕܐܡܪܚ ܠܗܘܢ، ܒܝܬ ܓܡܠ ܕܠܬ ܟܦ ܦܐ ܬܘ. ܪܒܐ ܡܢ ܡܠܦܢ̈ܐ ܘܪܒܐ ܡܢ ܝܠܘܦ̈ܐ ܟܐ ܓܠܛܝ ܒܝܗ. ܠܐ ܡܛܝ ܠܚܕ ܦܠܛܐ، ܚܕ ܟܬܒܬܐ ܝܢ ܗܘܓܝܐ ܬܪܝܨܐ. ܚܙܚ ܡܘܕܝ ܒܐܬܝܐ ܒܬܪ ܡܢܗ. ܩܘܫܝܐ ܘܪܘܟܟܐ. ܚܕ ܡܢ ܥܣܩܘܝܬ̈ܐ ܕܗܘܓܝܐ ܕܟܬܒܬܐ ܠܬܪܨܬܐ ܝܢ ܚܠܡܬܐ ܟܐ ܦܝܫܐ ܚܙܝܬܐ ܠܘܬ ܬܠܡܝ̈ܕܐ، ܐܝܟ ܕܡܘܕܟܪܐ ܠܢ، ܝܠܗ ܪܘܟܟܐ. ܩܕ ܠܐ ܡܪܝܚܢ ܪܒܐ، ܒܚܙܝܐ ܝܘܚ ܠܐܟܐ ܡܘܕܝ ܥܣܩܘܝܬ̈ܐ ܗܘܝܐ ܝܢܐ ܓܘ ܟܬܒܬܐ، ܓܘ ܕܗܝ ܟܬܒܬܐ ܕܗܘܓܝܐ. ܚܝܛ، ܒܚܙܝܐ ܝܘܚ ܚܝܛ، ܚܝܛ ܘܚܦ. ܡܓܒ ܟܬܒ ܒܟܬܐ، ܟܬܒ ܠܗ ܒܚܝܛ، ܒܟܬܐ. ܒܟܝܐ. ܒܐܟܠܐ. ܒܐܟܠܐ، ܒܚܙܝܐ ܝܬܘܢ ܕܐܟܝ ܝܠܗ. ܐܢ ܐܙܠܚ ܠܐܬܘܬܐ ܐܚܪܬܐ ܘܘ، ܡܓܒ ܦܐ. ܐܝܟ ܕܝܠܗ ܠܐܟܐ ܢܘܛܐ، ܛܠܘܚܐ ܘܪܘܫܐ. ܗܠܒܬ ܐܢܐ ܓܠܛܐ ܝܢܐ ܠܐܟܐ. ܐܢܝ ܐܝܬܠܗܘܢ ܗܘܓܝܐ ܕܓܢܝܗܝ، ܐܝܟ ܢܦܛܐ ܕܝܠܗ ܟܬܝܒܬܐ ܠܐܟܐ، ܢܦܛܐ ܘܛܠܘܚܐ، ܛܠܘܚܐ ܘܪܘܫܐ. ܓܘ ܪܬܡܐ، ܚܕܟܡܐ ܐܡܪܝ ܪܘܫܐ، ܚܕܟܡܐ ܪܘܦܫܐ. ܘܘ ܘܒܝܬ. ܩܐ ܛܘܦܣܐ ܘܘ ܘܒܝܬ ܝܠܗ ܩܐܠܗ ܐܘܦ ܐܢܝ ܩܘܪܒܐ ܠܐܘܕܠܐ. ܐܝܟ ܓܘ ܚܒܪ̈ܐ ܣܒܐ، ܣܒܪܐ، ܕܗܒܐ، ܝܢ ܕܗܒܐ، ܘܫܪܟܐ. ܟܐ ܦܝܫܐ ܟܬܝܒܬܐ ܣܒܐ، ܣܒܬܐ ܘܕܗܒܐ. ܗܠܒܬ ܐܝܬ ܐܬܘܬ̈ܐ ܐܚܪ̈ܢܐ، ܬܘ ܘܕܠܬ. ܐܝܟ ܕܝܘܚ ܒܚܙܝܐ ܡܦܠܚܬܐ ܠܪܬܡܐ ܓܘ ܚܒܪܐ ܕܟܪܐ، ܕܟܪܐ، ܐܡܪܚ ܒܕܟܪܐ، ܝܢ ܕܟܪܐ ܡܦܠܚܚ. ܗܠܒܬ ܘܫܪܟܐ ܕܚܒܪ̈ܐ ܐܚܪ̈ܢܐ، ܣܒܒ ܡܘܕܝ ܝܠܗ؟ ܣܒܒ ܐܗܐ ܬܘ ܕܟܪܐ، ܐܝܐ ܚܦ، ܥܒܕܐ ܝܠܗ ܟܪ ܥܠ ܕܠܬ ܘܫܚܠܘܦܐ ܝܠܗ ܠܬܘ. ܐܘܟܝ، ܐܙܠܚ ܠܦܐ ܘܦܐ. ܡܦܠܚܬܐ ܠܪܬܡܐ ܦܐ ܡܓܒ ܦܐ، ܐܝܟ ܕܓܘ ܚܒܪܐ ܦܪܢܣܐ، ܟܐ ܐܡܪܚ، ܚܕܟܡܐ ܡܢܝܗܝ ܐܡܪܝ ܦܪܢܣܐ. ܝܢ ܦܝܠܣܘܦܐ، ܦܝܠܣܘܦܐ، ܘܫܪܟܐ. ܐܝܬܠܢ ܘܗܪ ܗܕܐ ܥܡ ܚܕܟܡܐ ܐܬܘܬ̈ܐ ܣܦܘܬܢܝ̈ܐ، ܐܢܐ ܕܝܢܐ ܦܠܛܐ ܡܢ ܣܦܘܬ̈ܐ، ܝܥܢܝ ܐܝܟ ܕܝܘܚ ܒܚܙܝܐ، ܒ، ܘ، ܐܢܐ ܦܠܛܐ ܝܢܐ ܡܢ ܣܦܬܐ. ܡ، ܐܝܟ ܕܐܡܪܚ ܓܘܦܬܐ، ܓܘܒܬܐ، ܫܚܠܘܦܐ ܝܠܗ ܠܦܐ، ܗܘܝܐ ܝܠܗ ܓܘܦܬܐ. ܡܓܒ ܓܘܦܬܐ. ܦܘܩܕܢܐ، ܡܓܒ ܦܘܩܕܢܐ. ܓܘܬܐ، ܬܪܝ ܬܠܬܐ ܦܨܠ̈ܐ ܕܗܘܓܝܐ ܟܬܒܚ ܠܗ ܦܐܝܢ. ܒܢܝܐ، ܡܓܒ ܡܢܝܐ. ܣܦܪܐ، ܡܓܒ ܣܦܪܐ. ܐܝܬܠܢ ܐܬܘܬ̈ܐ ܡܫܪܩܢܝܬ̈ܐ. ܡܐܟ ܡܫܪܘܩܬܐ، صفير، ܫܒܘܩ ܐܡܪܚ. ܙܝܢ ܘܣܝܢ ܟܬ ܘܨܕܐ ܘܫܝܢ، ܐܝܟ ܙܟܪܝܐ، ܡܓܒ ܙܟܪܝܐ. ܦܠܐܟܐ ܚܦ ܡܢܕܪܫ ܥܒܕܐ ܝܠܗ ܟܪ ܥܠ ܙܝܢ، ܫܚܠܘܦܐ ܝܠܗ، ܥܒܕܐ ܝܠܗ ܣܝܢ ܟܬ. ܢܣܒܬ ܘܢܣܒܬ. ܐܢ ܐܬܚ ܠܚܕ ܓܒܐ ܐܚܪܢܐ ܕܐܝܬܠܢ ܓܘ ܫܡܓܝ̈ܐ ܝܢ ܐܡܪܚ ܠܗܘܢ ܐܢܐ ܫܡܘܟܬܐ، ܝܢ ܚܓܢܝ̈ܐ، الحنك ܐܡܪܚ ܠܗܘܢ. ܓܡܠ، ܓ، ܓ، ܡܢ ܫܡܘܟܬܐ، ܩܐ. ܡܢ ܓܪܐ ܕܦܘܡܐ ܫܒܘܩ ܐܡܪܚ. ܦܘܫ ܣܢܝ. ܝ، ܓ، ܟ، ܩ. ܘܚܪܬܐ ܐܝܬܠܢ ܫܢܝ̈ܐ ܝܢ ܟܟܝ̈ܐ. ܫܢܝ̈ܐ ܝܥܢܝ ܟܟ̈ܐ، ܡܥܢܝܐ ܕܝܗ. ܕ، ܕ، ܛ. ܠܫܢܐ ܒܚܙܝܐ ܝܬܘܢ ܕܝܠܗ ܒܕܒܩܐ ܥܡ ܟܟ̈ܐ. ܘܫܪܟܐ، ܢܘܢ ܘܪܝܫ ܘܬܘ. ܘܒܠܥܬܢܝܐ ܐܢܝ ܕܦܠܛܐ ܡܢ ܒܠܘܥܬܐ ܦܠܛܐ ܝܢܐ، ܫܪܟܐ. ܥ. ܥ، ܐܝܐ ܥ، ܘܠܐ ܬܠܝܩܬܐ ܓܘ ܠܫܢܐ ܡܕܘܙܘܬܐ، ܓܘ ܟܠ ܐܬܪ̈ܘܬܐ ܕܝܘܚ ܒܥܡܪܐ، ܬܠܝܩܬܐ ܝܠܗ. ܥܪܒܝܐ ܗܠܒܬ ܚܘܡܝܐ ܝܢܐ. ܐܝܐ ܥ، ܡܢ ܒܬܪ ܚܕ 50 ܫܢ̈ܐ ܒܪܫܡܐ ܚܕܐ ܓܗܐ ܦܝܫܐ ܫܩܝܠܬܐ ܡܢ ܗܢܐ. ܣܪܒܝ ܠܗ، ܝܥܢܝ ܦܠܛܐ ܡܢ ܓܘ ܐܠܦ ܒܝܬ ܕܝܢ. ܐܕܝܘܡ ܐܝܟ ܕܝܘܢ ܚܙܝܐ، ܐܝܬ ܚܕ ܡܠܘܐܐ ܟܬܝܒܐ ܓܘ 12 ܕܘܟܢ̈ܐ ܫܚܠܘܦܐ ܝܠܗ ܥܐ. ܓܘ 12 ܗܘܓܝ̈ܐ، ܐܝܐ ܫܚܠܘܦܐ ܝܠܗ. ܚܕ ܡܠܘܐܐ ܪܒܐ ܝܪܝܟܐ ܩܒܠ 20 ܛܪ̈ܦܐ ܝܠܗ، ܓܘ ܚܕ ܡܓܠܬܐ أكاديمية ܦܪܝܣܐ ܝܢ ܗܘܐ. ܝܥܢܝ ܐܡܪܐ ܥܝܢܐ، ܥܝܢܐ. ܥܕܢܐ، ܥܕܢܐ. ܘܫܪܟܐ ܕܚܒܪ̈ܐ، ܪܒܐ ܝܢܐ ܗܠܒܬ ܚܒܪ̈ܐ. ܒܘܬ ܕܐܗܐ ܘܠܐ ܝܠܗ ܕܝܕܥܚ ܠܐܟܐ. ܙܐ، ܟܘܢ ܐܡܪܐ ܕܝܕܥܚ. ܕܠܬ ܫܘܚܠܦ ܠܗ ܚܕ ܪܝܫܐ، ܠܡܘܕܝ؟ ܛܐ. ܝܥܢܝ ܠܥܙܐ ܕܝܠܗ ܥܒܕܐ ܟܐܪ. ܐܝܢܐ ܐܢ ܐܬ ܡܦܠܚܢܗ ܩܐ ܦܪܨܘܦܐ ܕܐܗܐ ܝܗܠܐ ܚܕܬܐ، ܐܡܪܚ ܠܗ ܝܘܒܠܐ ܚܕܬܐ، ܙܚܡܬ ܦܪܡܝ ܠܗ. ܒܘܬ ܕܐܗܐ ܘܠܐ ܝܠܗ ܕܝܕܥܚ، ܝܢ ܕܝܕܥܚ، ܟܠ ܚܕ ܝܨܘܦܐ ܚܩܠܐ ܕܠܫܢܐ، ܡܘܕܝ ܝܢܐ ܒܥܢܝܐ ܚܫܚܬܐ ܕܩܘܫܝܐ ܘܪܘܟܟܐ. ܐܘܟܝ. ܪܒܐ ܗܣܢܝܐ ܝܢܐ ܩܘܫܝܐ ܘܪܘܟܟܐ. ܐܬ ܠܐܟܐ ܩܘܫܝܐ. ܩܕ ܠܐ ܐܡܪܝ ܐܚܪܢܐ ܡܢܕܝ ܕܟܬܝܒܐ، ܩܘܫܝܐ ܝܠܗ ܚܕ ܛܦܐ ܕܡܬܬ ܠܗ ܒܪܫ ܐܬܘܬ̈ܐ ܬܪܝܨܐ. ܝܥܢܝ ܐܡܪܚ ܡܢ ܐܠܦ ܗܠ ܬܘ. ܐܝܢܐ ܠܐܟܐ ܢܝܫܐ ܐܝܟܐ ܝܠܗ؟ ܡܬܬ ܠܗܘܢ ܠܕܐܢܝ ܐܬܘܬ̈ܐ ܕܒܓܕܓ ܒܬ، ܐܢܝ ܕܝܢܐ ܠܐܟܐ ܡܘܕܟܪܐ، ܠܕܐܢܝ ܐܬܘܬ̈ܐ. ܩܘܫܝܐ ܠܐܟܐ ܒܬ ܐܬܐ. ܝܥܢܝ ܡܓܒ ܒ ܕܝܢ ܐܡܪܐ، ܠܐ ܗܘܝܐ ܒ، ܗܘܝܐ ܘ، ܘ، ܘܝܬ، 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 ܗܘܝܐ. ܡܓܒ ܓ، ܚܙܝܬܘܢ ܒܟܠܝܐ ܝܢ ܓ، ܗܘܝܐ ܓ، ܓ، ܡܪܝܘܟܘܢ. ܐܝܐ ܒܬ ܐܬܢ ܐܠܗ ܗܓܝܢܐ ܕܒܝܪܐ ܐܡܪܚ ܠܗ ܘܗܓܝܢܐ ܦܬܝܚܐ. ܐܝܡܢ ܦܚܠܬܐ. ܒܘܬ ܗܕܐ ܟܐ ܚܡܝ ܠܩܠܝܗܝ ܐܨܠܝ̈ܐ ܕܠܐ ܫܘܚܠܦܐ ܕܪܬܡܐ ܠܦܘܬ ܐܣܟܝܡܐ ܕܒܐܬܝܐ ܝܢܐ. ܐܝܡܢ ܐܢܐ ܐܬܘܬ̈ܐ ܕܡܘܕܟܪܐ ܠܢ ܒܓܕܓ ܒܬ، ܒܬ ܦܝܫܝ ܩܫܝ̈ܐ، ܠܐ ܪܟܝܟܐ، ܩܫܝ̈ܐ. ܗܠܒܬ ܪܒܐ ܝܢܐ، ܒܣ ܓܪܒܢ ܒܣܘܪܗܒܐ. ܐܝܡܢ ܕܢܦܠܝ ܐܢܐ ܐܬܘܬ̈ܐ ܫܘܪܝܐ ܕܚܒܪܐ. ܐܝܟ ܒܚܙܝܐ ܝܬܘܢ، ܒܝܬܐ، ܒܩܬܐ، ܕܒܐ، ܕܪܬܐ ܘܫܪܟܐ. ܩܫܝ̈ܐ. ܩܫܝ̈ܐ، ܩܫܝ̈ܐ. ܝܥܢܝ ܛܦܐ ܡܬܬ ܒܪܝܫܝܗܝ. ܠܐ ܝܢܐ ܪܟܝܟܐ. ܐܢܐ ܠܐܟܐ ܠܐ، ܗܕܝܐ ܐܢܐ ܕܝܢ ܐܡܪܐ ܗܕܝܐ، ܗܕܝܐ ܐܡܪܢ. ܐܢܐ ܕܝܢ ܒܬ ܡܕܟܪܢ ܐܢܐ ܢܘܩܙܐ. ܠܐ ܥܒܪ ܪܘܟܟܐ ܥܠܝܗܝ. ܪܘܟܟܐ ܠܐ ܥܒܪ ܥܠܝܗܝ. طبعاً ܩܡܘܕܝ؟ ܓܪܓ ܡܚܙܝܚ ܣܒܒ ܩܡܘ ܠܐ ܒܐܡܪܐ. ܐܝܟ ܕܝܢ ܐܡܪܐ ܠܐܟܐ. ܐܝܡܢ ܕܢܦܠܝ ܒܫܘܪܝܐ ܕܚܒܪܐ، ܩܢܘܢ ܝܠܗ. ܒܫܘܪܝܐ ܕܚܒܪܐ ܠܐ ܪܟܟܝ. ܐܝܬܢ ܫܢܘܙܝܐ ܓܘ ܩܨܬ ܗܠܒܬ، ܐܝܟ ܕܐܡܝܪܢ ܦܪܝܕܘܢ، ܦܝܠܣܘܦܐ. ܐܝܬ ܚܕܟܡܐ ܫܢܘܙܝܐ. غزالة ܩܐ ܛܘܦܣܐ. ܐܢܐ ܫܢܘܙܝܐ ܝܢܐ. ܐܝܢܐ ܠܐܟܐ ܡܘܠܚܡܐ ܝܢܐ ܒܚܕ ܦܨܠܐ، ܐܝܟ ܕܒܚܙܝܐ ܝܬܘܢ، ܝܥܢܝ ܫܩܝܠܢ ܒܝܬ، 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 ܕܠܬ، ܕܠܬ، ܓܡܠ، ܓܡܠ، ܟܦ، ܝܥܢܝ ܒܓܕܓ ܒܬ، تسلسل ܕܐܟܝ ܕܐܡܪܝ، ܫܫܠܬܐ، ܚܒܪܐ ܕܐܚܪܬܐ. ܗܠܒܬ ܐܝܬ ܙܘܥܐ ܓܝ ܦܬܚܐ ܘܙܠܡܐ ܘܫܪܟܐ ܕܝܢܐ ܓܘܝܗܝ، ܝܢ ܪܘܚܐ ܘܪܒܨܐ ܓܝ. ܐܝܢܐ ܒܚܙܝܐ ܝܬܘܢ ܬܡܐ ܚܕ ܪܝܫܐ ܩܕ ܦܪܫܝܬܘܢ ܡܢ ܗܕܟ ܡܘܬܒܐ ܣܡܘܩܐ. ܕܬܪܝ ܩܡܘ ܠܐ ܪܟܟܝ؟ ܕܬܪܝ. ܐܢ ܗܘܝ ܥܦܝܦܐ ܠܐ ܪܟܟܝ. ܩܡܘܕܝ؟ ܗܕܝܐ ܒܚܙܝܐ ܝܬܘܢ، ܐܢ ܗܘܝ ܥܦܝܦܐ ܡܢ ܒܬܪ ܙܘܥܐ ܕܦܬܚܐ. ܣܒܒ ܩܐ ܥܦܝܦܐ ܐܝܬܠܢ ܬܪܝ ܩܢܘܢ̈ܐ، ܝܢ ܬܠܬܐ ܩܢܘܢ̈ܐ ܩܐ ܥܦܝܦܐ. ܩܐ ܦܬܚܐ ܘܩܐ ܙܩܦܐ؟ ܠܐ. ܙܩܦܐ ܠܐ. ܠܐ. ܘܐܢܐ ܐܣܟܘܠܝ̈ܐ ܝܕܥܝ ܠܗܘܢ ܡܢܕܝܢ̈ܐ، ܒܪܟ ܐܡܪܝ ܠܝ ܠܐ. ܐܘܟܝ. ܐܝܬܠܢ ܦܬܚܐ، ܐܝܬܠܢ ܙܠܡܐ ܟܪܝܐ، ܘܐܝܬܠܢ ܪܒܨܐ، ܐܢܝ ܗܘܝ ܥܦܝܦܐ. ܡܬܠܐ ܟܪܝܘܬܐ. ܩܐ ܛܘܦܣܐ، ܐܢ ܕܝܢ ܐܡܪܐ ܒܦܬܚܐ، ܓܒܐ، ܐܘܟܝ؟ ܕܒܐ. ܐܢ ܕܝܢ ܐܡܪܐ ܒܙܠܡܐ ܟܪܝܐ، ܓܕܐ، ܝܡܐ، ܫܡܐ، ܫܪܟܐ. ܐܢ ܕܝܢ ܐܡܪܐ ܒܪܒܨܐ، ܚܘܒܐ ܘܫܪܟܐ. ܐܬܐ ܠܢܘܩܙܐ ܬܠܝܬܝܐ. ܐܢ ܗܘܝ ܡܙܕܝܥܢ̈ܐ، ܝܥܢܝ ܡܪܝ ܙܘܥܐ، ܒܬܪ ܪܘܚܐ ܘܪܒܨܐ. ܒܫܘܪܝܐ ܗܓܝܢܐ ܩܕܡܝܐ ܟܐ ܗܘܝ ܩܫܝܐ ܐܝܟ ܟܘܒܐ. ܚܕ ܟܘܒܐ ܝܕܥܝܬܘܢ ܡܘܕܝ ܝܠܗ؟ ܚܕ ܦܨܠܐ ܕܟܬܘܐ. ܒܣ. ܚܪܬܐ ܕܘܟܐ. ܠܐ ܝܠܗ ܒܪܟܟܐ، ܒܚܙܝܐ ܝܬܘܢ ܟܐ. ܚܪܬܐ ܐܝܬܠܢ ܩܘܦܐ. ܩܘܦܐ ܝܥܢܝ ܝܕܥܝܬܘܢ؟ ܩܘܦܐ. ܩܪܕܐ. ܩܪܕܐ، ميمون. ܐܘܟܝ. ܘܚܪܬܐ ܐܝܬܠܢ ܟܘܦܐ ܘܫܪܟܐ. ܢܘܩܙܐ ܕܐܪܒܥܐ، ܐܢ ܢܦܠܝ ܐܢ ܐܬܘܬ̈ܐ، ܕܓܕܓ ܒܣ ܐܡܝܪܐ ܠܢ، ܢܦܠܝ ܒܐܬܘܬܐ ܬܠܝܬܝܬܐ ܕܗܓܝܢܐ ܩܕܡܝܐ. ܕܒܝܪܐ. ܐܬܢ ܗܕܝܐ ܕܒܝܪܐ ܚܪܬܐ. ܟܐ ܗܘܝ ܩܫܝܐ ܐܝܟ ܐܬܘܬܐ ܬܠܝܬܝܬܐ، ܐܬܘܬܐ ܬܠܝܬܝܬܐ ܐܡܪܝ. زين؟ ܓܘܒ، ܓܘܒ، ܓܘܒ. ܐܬܘܬܐ ܬܠܝܬܝܬܐ. ܓܘܒ. ܗܓܝܢܐ ܕܒܝܪܐ. ܡܘܕܝ ܝܠܗ ܗܓܝܢܐ ܕܒܝܪܐ؟ زين، ܓܘܒ. ܗܘܝ ܕܒܝܪܐ. ܚܪܬܐ، ܕܘܓ. ܕܒܝܪܐ. ܐܝܢܐ ܐܢ ܡܬܢ ܛܦܐ ܒܟܫܐ ܕܘܓ، ܕܘܓ. ܗܘܐ ܠܗ ܦܬܝܚܐ ܐܘܢ. ܘܓܘܬܐ ܘܦܘܪܬܐ، ܦܘܪܬܐ ܝܕܥܝܬܘܢ ܡܘܕܝ ܝܠܗ، ܠܐ؟ ܝܠܐ ܠܐܙܡ ܙܡܚ ܒܨܐ ܫܘܩܠܐ، ܐܢܝ ܣܒܒ ܠܐ ܝܕܥܝ ܠܐ ܚܙܝ ܦܘܪܬܐ. ܘܩܘܦܠܐ ܘܫܪܟܐ. ܠܐ، ܠܐ ܚܙܝܐ، ܠܐ. ܐܢ ܗܘܝ ܡܙܝܥܢ̈ܐ، ܝܥܢܝ ܡܪܝ ܙܘܥܐ، ܡܢ ܒܬܪ ܚܕܐ ܐܬܘܬܐ ܫܠܝܬܐ. ܡܢ ܒܬܪ ܚܕܐ ܐܬܘܬܐ ܫܠܝܬܐ، ܒܝܬ ܦܠܓܐ، ܒܝܬ ܦܠܓܐ. ܘܐܝܐ ܒܝܬ ܦܠܓܐ ܙܐ ܐܝܬ ܠܗ ܚܕ ܩܛܪܐ ܕܓܢܗ، ܠܐ ܒܥܝܢ ܗܡܙܡ ܒܨܘ ܗܕܝܐ، ܒܠܟܐ ܕܚܪܬܐ. ܐܝܟ ܨܘܒܐ، ܨܘܒܐ، ܣܗܕܐ، ܙܘܓܐ. ܐܝܟ ܕܡܘܕܟܪܝ، ܡܢ ܒܬܪ ܚܕܐ ܐܬܘܬܐ ܫܠܝܬܐ ܒܦܠܓܐ. ܐܝܟܐ ܝܠܗ ܫܠܝܬܐ؟ ܘܘ، ܒܚܙܝܐ ܝܬܘܢ، ܗܐ، ܘܘ، ܣܡܟܬ ܘܫܪܟܐ. ܗܠܒܬ ܠܐܟܐ ܐܝܬ ܚܕ ܫܢܘܙܝܐ ܓܘ ܚܒܪܐ ܕܨܘܬܐ. ܨܘܬܐ، ܗܡܙܡܬܐ. ܨܘܬܐ ܒܫܢܙܐ ܝܠܗ، ܝܥܢܝ ܠܐܟܐ ܨܘܬܐ، ܝܐܡܪܝ ܠܗ ܚܕܟܡܐ ܡܢܗ. ܣܦܬܐ، ܐܡܪܚ ܠܗ ܣܦܬܐ. ܠܐܟܐ ܕܘܠܗ ܦܐ ܫܠܝܬܐ، ܐܝܢܐ ܠܐ ܝܘܚ ܐܡܪܐ ܣܦܬܐ، ܘܠܐ ܬܘ ܐܡܪܚ ܣܦܬܐ. ܢܘܩܙܐ ܕܫܒܥܐ، ܐܢ ܗܘܐ ܫܪܫܐ ܕܚܒܪܐ ܥܦܝܦܐ. ܫܪܫܐ ܕܚܒܪܐ ܥܦܝܦܐ ܘܡܘܪܟܟܐ ܒܪܬܡܐ ܓܘ ܚܕܟܡܐ ܐܣܟܝܡ̈ܐ، ܐܝܟ ܩܒܠ. ܩܒܠ. ܐܝ ܣܗܡܐ ܙܘܕܐ ܒܠܫܢܐ ܥܬܝܩܐ ܝܠܗ ܗܠܒܬ، ܐܢܐ ܡܢܕܝܢ̈ܐ. ܡܩܒܠܢ. ܚܠܝܨܐ. ܕܘܒܠ، ܕܘܒܠ. مشدد. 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 ܐܗܐ ܟܐ ܦܝܫܐ ܝܕܝܥܬܐ ܡܢ ܩܢܘܢܐ ܕܣܘܪܥܦܐ ܘܡܦܠܚܬܐ ܘܝܬܪ ܒܠܫܢܐ ܣܦܪܝܐ. ܝܥܢܝ، ܩܕ ܐܝܬ ܠܗ ܝܕܥܬܐ ܒܠܫܢܐ ܣܦܪܝܐ، ܗܠܒܬ ܟܠܢ ܠܐ ܝܘܚ ܝܕܥܬܢ̈ܐ ܒܠܫܢܐ ܣܦܪܝܐ، ܐܝܢܐ ܐܘ ܡܢܕܝ ܕܝܕܥܚ ܠܗ ܡܠܝܢܐ ܝܠܗ ܩܬܢ ܩܕ ܥܒܕܚ ܕܐܗܐ ܡܬܦܪܫܢܘܬܐ. ܐܗܐ ܩܢܘܢܐ ܝܢ ܐܘܪܚܐ ܟܐ ܦܝܫܐ ܡܘܦܠܚܬܐ ܒܘܫ ܙܘܕܐ ܓܘ ܟܬܒܬܐ ܟܠܣܝܟܝܬܐ ܕܣܝܡ̈ܐ ܥܕܬܢܝ̈ܐ ܘܓܘ ܡܫܚܬܐ ܕܠܫܢܐ ܥܬܝܩܐ، خاصة ܓܘ ܥܕܬܐ ܕܡܪܝ ܢܪܣܝ ܘܡܪܝ ܥܒܕܝܫܘܥ ܨܘܒܐ ܘܫܪܟܐ. ܡܘܕܝ ܝܠܗ ܥܠܬܐ ܡܦܠܚܬܐ ܕܗܕܟܐ ܐܘܪܚܐ؟ ܩܡܘܕܝ ܝܘܚ ܡܦܠܘܚܐ ܐܢܐ ܪܘܟܟ̈ܐ؟ ܥܠܬܐ ܡܘܕܝ ܝܠܗ؟ ܥܠܬܐ ܝܠܗ ܒܗܝ ܕܪܬܡܐ ܩܠܢܝܐ، ܪܬܡܐ ܩܠܢܝܐ ܕܐܬܘܬ̈ܐ ܩܫܝ̈ܐ ܘܪܟܝܟ̈ܐ، ܐܝܢܐ ܒܬܪܝܢ ܐܕܫ̈ܐ ܝܢ ܦܨܠ̈ܐ. ܐܢܝ ܕܝܢܐ ܝܕܝܥܐ ܦܩܥܝܐ، انفجارية، ܐܝܟ ܕܐܡܪܚ ܠܗ ܚܓܢܝܐ، ܝܐ ܚܓܝܐ. ܐܢܐ حنك ܕܐܡܪܚ ܠܗ. ܝܢ احتكاك ܕܥܒܕܝ. ܠܐܟܐ ܐܢܢܩܝܬܐ ܕܝܕܥܝܬܘܢ ܐܢ ܬܪܝ ܢܘܩܙ̈ܐ. ܐܬܘܬ̈ܐ ܦܩܥܝܐ ܡܘܕܝ ܝܢܐ؟ ܟܠܝܗܝ ܐܬܘܬ̈ܐ ܕܝܢܐ ܩܫܝ̈ܐ ܟܐ ܦܠܛ ܗܘܐ ܡܢ ܪܬܐ، ܪܬܐ، ܪܬܐ ܒܝܕܥܝܬܘܢ ܡܘ ܝܠܗ؟ ܠܐ؟ رئة. ܡܢ ܪܬܐ ܗܠ ܕܡܛܐ ܠܣܦܘ̈ܬܐ. ܙܐ ܡܢ ܪܬܐ ܗܠ ܕܡܛܐ ܠܣܦܘ̈ܬܐ ܝܢ ܠܠܫܢܐ، ܘܠܐ ܦܠܛ ܡܢ ܦܘܡܐ ܐܝܟ ܩܠܐ ܗܠ ܥܕܢܐ ܕܪܬܡܬܐ ܒܕܘܡܝܐ ܕܦܩܥܐ. ܩܡ ܕܦܩܥ. ܐܗܐ ܓܘ علم الصوت ܝܠܗ. ܕܐܟܝ؟ ܗܕܝܐ ܐܬܢ. ܒ. ܙܐ ܒܚܙܝܬܘܢ. ܟ. ܝܥܢܝ ܬ. ܝܥܢܝ ܡܪܝܬܐ ܗܠ ܐܝܟ ܕܡܛܝܐ ܩܕ ܪܬܡܢ، ܝܠܐ ܦܠܛܐ ܝܠܗ ܗܘ ܚܒܪܐ. ܐܝܢܐ ܐܬܢ ܕܗܘ ܣܗܡܐ ܐܚܪܢܐ. ܐܬܘܬ̈ܐ ܚܓܝܐ ܐܡܪܚ ܠܗܘܢ. ܐܘܟܝ. ܐܢܝ ܕܦܝܫܐ ܝܢܐ ܡܘܪܟܟܐ ܘܟܐ ܦܠܛ ܗܘ ܡܪܬܐ ܘܦܠܛ ܩܠܐ ܡܢ ܦܘܡܐ ܒܥܕܢܐ ܕܪܬܡܬܐ ܠܐ ܟܠܝܬܐ. ܬܡܘ ܒܟܠܝܐ ܝܢܐ، ܠܐܟܐ ܠܐ ܝܢܐ ܒܟܠܝܐ، ܙܐ. ܗܕܝܐ ܐܝܬܢ ܬܪܝ ܝܢ ܬܠܬܐ ܡܢܕܝܢ̈ܐ ܕܡܘܕܟܪܐ ܬܡܐ، ܝܗܒܠܘܟܘܢ ܛܘܦܣܐ ܠܗ ܚܪܬܐ، ܘܐܢ ܡܘܕܟܪܐ ܓܘ ܣܗܡܐ ܩܕܡܝܐ ܘܐܢ ܡܘܕܟܪܐ ܓܘ ܣܗܡܐ ܬܪܝܢܐ ܙܐ. ܐܢܝ ܕܝܢܐ ܕܠܬ ܘܝܢܐ ܬܘ. ܕܠܬ ܘܬܘ. ܗܕܝܐ. ܚܙܝܬܘܢ. ܡܪܝܘܟܘܢ. ܐܝܢܐ ܬܡܘ ܠܐ ܡܨܐ ܡܪܝܘܟܘܢ. ܐܝܢܐ ܐܬܢ ܠܩܘܦ ܬܡܘܗܐ. ܦܠܛܐ ܝܠܗ ܡܪܬܐ ܘܒܟܠܝܐ ܚܪܝܫܐ. ܐܘܟܝ. ܐܬܢ ܕܐܢܐ ܬܪܝ، ܕܠܬ ܘܬܘ، ܕܠܬ ܘܬܘ ܠܐܟܐ. ܬܡܘ ܐܠܘܠ ܒܚܙܝܐ ܝܬܘܢ. ܕ. ܬܩܝܠܐ. ܐܝܢܐ ܐܝܐ ܐܚܪܬܐ، ܡܘܪܟܟܐ، ܐܝܐ ܚܕ ܡܢ ܣܒܒ̈ܐ ܕܪܘܟܟܐ ܕܝܢܐ ܡܘܪܐ ܐܢܐ ܩܢܘܢ̈ܐ. ܙܐ. ܬ، ܬܐ، ܬܐ، ܬܐ. ܐܝܢܐ ܬܡܘ ܩܦ ܠܐ ܡܨܢ ܒܪܝܟܢܐ ܒܩܝܐ ܝܠܗ ܚܪܝܫܐ. ܐܘܟܝ. ܝܥܢܝ ܚܕܟܐ ܪܫܠܘܟܘܢ ܣܒܒ̈ܐ ܠܐܟܐ ܡܘ ܝܢܐ. ܐܬܢ ܪܘܟܟܐ، ܟܐ ܦܐܫ ܡܘܦܠܚܐ ܐܗܐ ܚܒܪܐ ܠܡܚܙܘܝܐ ܐܬܘܬ̈ܐ ܕܟܐ ܪܟܟܝ ܗܢܘ ܕܝܢ ܒܪܫܡܬܐ ܕܚܕ ܢܘܩܙܐ ܝܢ ܛܦܐ ܦܘܬܝܗܝ. ܡܥܢܐ ܦܝܫܐ ܝܢܐ ܝܕܝܥܐ إنه ܐܢܝ ܒܓܕܩܒܬ ܡܬܐ ܛܦܐ ܚܘܬܝܗܝ ܦܪܩܐ ܝܠܗ ܩܨܬ، ܘܝܢܐ ܪܟܝܟܐ. ܚ، غ، ܦ، ܘܫܪܟܐ. ܐܬܘܬܐ ܦܐ ܒܠܥܙܐ ܡܥܪܒܝܐ، ܒܠܥܙܐ ܡܥܪܒܝܐ، ܟܐ ܦܐܫ ܡܘܬܒܐ ܚܕ ܢܘܩܙܐ ܠܥܠܘܠ. ܡܓܒ ܩܫܬܐ ܣܗܪܢܝܬܐ، ܝܢ ܩܫܬܢܝܬܐ ܒܠܥܙܐ ܡܕܢܚܝܐ. ܘܪܒܐ ܟܐ ܦܝܫܐ ܡܘܦܠܚܬܐ ܒܠܥܙܐ ܡܥܪܒܝܐ. ܝܥܢܝ ܒܘܫ ܙܘܕܐ ܡܢܢ. ܝܐ. ܓܘ ܠܫܢܐ ܗܠܒܬ. ܘܓܘ ܗܡܙܡܬܐ ܙܐ. ܩܢܘܢ̈ܐ ܓܘܢܝ̈ܐ ܕܩܘܫܝܐ ܘܪܘܟܟܐ. ܠܐܟܐ ܐܢܢܩܝܬܐ ܝܠܗ ܕܝܕܥܝܬܘܢ ܒܘܬ ܕܝܗܝ. ܐܝܬ ܬܪܝ ܩܢܘܢ̈ܐ. ܐܙܠܚ ܠܩܢܘܢܐ ܩܕܡܝܐ. ܗܓܝܢܐ ܕܒܝܪܐ. ܐܝܟ ܕܡܘܕܟܪܝ ܩܕܡ ܚܕܟܐ. ܡܘܕܝ ܝܠܗ ܡܥܢܝܐ ܕܝܗ؟ ܗܓܝܢܐ ܕܒܝܪܐ ܟܐ ܒܪܐ ܩܘܫܝܐ ܥܡ ܐܬܘܬ̈ܐ ܒܓܕܩܒܬ. ܒܡܥܒܕܢܘܬܐ ܕܪܬܡܐ ܕܗܓܝܢܐ ܕܝܢܐ ܕܒܝܪܐ. ܐܝܟ ܡܘܕܝ ܝܠܗ ܩܨܬ؟ ܙܐ. ܟܪ، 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 ܒܐ. ܥܣ، ܒܐ. ܡܓ، ܡܓ. ܠܐ ܡܨܝ ܡܪܝܘܟܘܢ ܐܚܪܢܐ. ܡܓ. ܒܟܠܝܐ. ܩܕ. ܠܐ ܝܠܗ ܒܪܝܟܐ. ܘܠܐ ܟܠܝܬܐ، ܕܒܝܪܬܐ. ܫܟ. ܘܢܐ، ܘܠܐ ܕܒܝܪܬܐ. ܘܣܦܬܐ ܘܫܪܟܐ. ܐܘܟܝ. ܗܕܝܐ ܐܬܢ ܐܠܬܚ، ܗܪ ܐܢܝ ܕܡܘܕܟܪܗ، ܐܢܝ ܕܡܘܕܟܪܗ ܠܐܟܐ، ܒܪܝܫ ܘܣܡܟܬ ܘܓܡܠ ܘܕܠܬ ܘܟܦ، ܘܚܕܟܡܐ ܡܢܝܗܝ ܗܠܒܬ ܝܢܐ ܚܘܬ ܓܘܠܦܐ ܕܪܘܟܟܐ، ܠܐܟܐ ܫܚܠܘܦܐ ܝܠܗ، ܗܘܝܐ ܝܠܗ ܗܓܝܢܐ ܦܬܝܚܐ. ܗܓܝܢܐ ܦܬܝܚܐ، ܕܐܟܝ؟ ܟܐ ܒܪܐ ܪܘܟܟܐ ܥܠ ܐܬܘܬ̈ܐ ܒܓܕܩܒܬ ܡܥܒܕܢܘܬܐ ܕܪܬܡܐ ܕܗܓܝܢ̈ܐ ܕܝܢܐ ܦܬܝܚ̈ܐ. ܐܝܟ، ܩܐ ܛܘܦܣܐ. ܐ، ܘܐ. ܙܐ ܕܐܟܝ ܡܪܝܘܟܐ. ܣܓ، ܦܬܝܚܐ ܝܠܗ. ܒܟܬܐ. ܪܘܦܫܐ. ܐܬܪܐ. ܒܚܙܝܬܘܢ ܦܘܪܫܘܢܝܐ. ܐܝܢܐ ܐܬܢ ܬܡܘܗܐ ܘܠܐ ܡܬ ܪܘܟܟܐ، ܒܩܛܥܐ ܝܠܗ ܚܪܝܫܐ. ܡܓ، ܝܥܢܝ ܟܘܝܐ ܡܓܠܐ، ܐܝܢܐ ܗܘܝܐ ܝܠܗ ܡܓ. ܠܐ ܡܨܐ ܡܓ، ܠܐ ܡܨܐ ܐܚܪܢܐ ܡܪܝܟܢܐ. ܐܢܐ ܝܢܐ ܩܢܘܢ̈ܐ ܓܘܢܝ̈ܐ ܕܩܘܫܝܐ ܘܪܘܟܟܐ. ܐܝܟ ܕܐܡܪܚ، الأنظمة والقوانين الرئيسية ܩܐ ܕܐܗܐ ܡܢܕܝ، ܘܚܪܬܐ ܒܐܬܝܐ ܝܢܐ ܡܢܕܝܢ̈ܐ ܐܚܪ̈ܢܐ. Okay؟ ܩܢܘܢ ܕܪܘܟܟܐ ܐܪܝܟܘܬܐ، ܝܢ ܐܪܝܟܬܐ، ܝܢ ܒܚܙܝܐ ܝܬܘܢ ܙܐ ܐܘܦ ܒܟܬܒܬܐ ܒܐܪܝܟܬܐ، ܒܐܪܝܟܘܬܐ ܘܫܪܟܐ. ܠܐܟܐ ܓܘ ܕܐܗܐ ܣܗܡܐ ܘܢܓܡܝܗܝ ܐܢܝ ܕܝܢܐ ܦܬܚܐ، ܙܠܡܐ ܝܪܝܟܐ، ܪܘܚܐ، ܪܒܨܐ، ܚܒܨܐ، ܕܚܒܪ̈ܐ ܕܟܐ ܦܝܫܝ ܡܘܪܟܟܐ. ܐܢܐ ܠܐ ܥܒܪܝ ܓܘ ܦܨܘܠܝܐ، ܝܥܢܝ تفاصيل ܠܐ ܩܡ ܥܒܕܢ، ܠܐ ܥܒܪܝ ܓܘ ܦܨܘܠܝܐ، ܓܡܥ ܠܝ ܟܠܗ، ܣܒܒ ܒܝܪܚܐ ܩܨܬ، لأنه ܪܒܐ ܝܢܐ، ܪܒܐ ܩܢܘܢ̈ܐ ܐܝܬܢ. ܠܐܟܐ ܒܐܡܪܐ ܝܘܚ، ܟܠ ܚܕܐ ܐܬܘܬܐ ܕܝܠܗ ܕܒܓܕܩܒܬ، ܕܒܐܬܝܐ ܝܠܗ ܡܢ ܒܬܪ ܐܬܘܬܐ ܠܐ ܥܦܘܦܬܐ، ܝܢ ܙܩܦܐ ܐܡܪܚ، ܦܬܚܐ ܘܫܪܟܐ. ܕܐܟܝ؟ ܒܚܙܝܐ ܝܬܘܢ ܣܒܐ، ܣܒܐ، ܛܒܐ، ܟܬܒܐ. ܐܬܚ ܠܐܟܐ ܠܚܒܨܐ، ܒܠܝܓܐ. ܒܚܙܝܐ ܝܬܘܢ؟ ܝܥܢܝ ܝܪܝܟܐ. ܠܐ ܝܢ ܒܟܠܝܐ، ܠܐ ܝܠܗ ܛܦ، ܠܐ. ܫܪܟܐ ܗܠܒܬ، ܩܕ ܒܣ، ܩܕ ܡܪܝܙܚ ܒܝܗ، ܚܬܐ، ܐܝܕܐ، ܛܪܝܕܐ، ܟܬܘܒܐ، ܘܫܪܟܐ. ܐܙܠܚ ܠܙܠܡܐ ܝܪܝܟܐ، ܗܠܒܬ ܪܒܐ ܒܨܘܪܐ ܐܝܬܠܢ ܓܘ ܙܠܡܐ ܝܪܝܟܐ، ܐܬܚ ܐܠܗ ܡܢܕܪܫ. ܓܘ ܙܠܡܐ ܝܪܝܟܐ، ܟܪܟ، ܒܪܟ. ܗܝ ܕܐܬܘܬ̈ܐ ܗܝܕܐ، ܕܒܓܕܩܒܬ ܒܐܬܝܐ ܝܢܐ ܒܬܪ ܚܕ ܗܓܝܢܐ ܦܬܝܚܐ ܡܙܝܥܢܐ. ܝܥܢܝ ܡܙܝܥܢܐ ܦܪܩܬܐ ܕܝܗ ܝܠܗ ܐ. ܒܫܩܠܐ ܝܠܗ ܙܩܦܐ ܘܐ. ܐܗܐ ܩܢܘܢܐ ܩܕܡܝܐ. ܩܢܘܢܐ ܬܪܝܢܐ، ܟܠ ܚܕܐ ܐܬܘܬܐ ܫܠܝܬܐ ܕܒܓܕܩܒܬ ܒܐܬܝܐ ܝܠܗ ܡܢ ܒܬܪ ܐܬܘܬܐ ܡܙܝܥܢܝܬܐ، ܝܥܢܝ ܡܪܐ ܙܘܥܐ، ܗܓܝܢܐ ܕܒܝܪܐ، ܗܓܝܢܐ ܕܒܝܪܐ، ܬܪܘܟܘܢ ܡܘܕܝ ܝܗܘܐ، ܒܬ ܦܝܫܐ ܡܘܪܟܟܬܐ ܐܝܟ، ܙܐ، ܨܘ، ܨܒ، ܨܒ، ܕܒܝܪܬܐ ܝܠܗ. ܐܝܢܐ ܡܘܪܟܟܐ ܠܝ ܠܐܟܐ ܨܘܪܐ، ܓܘܪܐ، ܕܢܘܐ، ܐܓܪܐ، ܘܫܪܟܐ. ܠܐ ܠܙܡ ܡܚܙܝܢ ܟܠܗ ܩܕ ܥܕܢܐ ܗܘܐ ܠܢ ܡܘܬܘ ܡܪܐ. ܣܒܒ ܪܒܐ ܝܢܐ، ܝܥܢܝ ܐܢܐ ܣܒܒ ܠܐܟܐ ܕܐܟܝ ܥܒܝܕܐ، ܥܒܝܕܢ ܒܘܝܬ، ܚܪܬܐ ܒܓܡܠ، ܚܪܬܐ ܒܕܠܬ، ܚܪܬܐ، ܝܥܢܝ ܫܩܝܠܢ ܒܓܕܩܒܬ، ܚܒܪ ܕܐܚܪܬܐ. ܩܕ ܗܘܝܐ ܗܣܢܝܐ. ܒܣ ܥܕܢܐ ܟܪܝܬܐ ܝܠܗ. Okay، ܒܣ ܩܐ ܗܘܝ ܠܘܟܘܢ ܝܕܥܬܐ. ܩܢܘܢܐ ܬܠܝܬܝܐ، ܟܠ ܚܕܐ ܐܬܘܬܐ ܕܒܐܬܝܐ ܝܠܗ ܡܢ ܒܬܪ ܐܬܘܬܐ ܫܠܝܬܐ ܒܫܘܪܝܐ ܕܚܒܪܐ. ܒܫܘܪܝܐ ܕܚܒܪܐ ܟܐ ܦܝܫܐ ܩܐ ܛܘܦܣܐ. ܐܝܬܠܢ ܒܚܙܝܐ ܝܬܘܢ ܢܘܢ ܒܐܬܝܐ ܝܠܗ ܒܬܪ ܡܢܗ ܐܬܘܬܐ ܪܟܝܟܬܐ، ܝܢ ܠܐ ܝܠܗ ܪܟܝܟܬܐ ܒܕܘܙܘܬܐ، ܐܝܢܐ ܡܢܝ ܩܡ ܡܪܟܟ ܠܗ؟ ܢܘܢ ܩܡ ܡܪܟܟ ܠܗ. ܐܬܘܬܐ ܫܠܝܬܐ. ܢܒܝܐ، ܚܒܫܐ، ܙܒܢܐ، ܣܓܕܐ، ܘܕܠܬ، ܘܚܦ، ܘܚܦ، ܘܬܘ، ܚܬܡܐ. ܐܢ ܕܝܠܗ ܫܠܝܬܐ ܐܝ ܩܕܡܝܬܐ ܒܬܪ ܡܢܗ ܒܐܬܝܐ ܝܠܗ ܒܓܕܩܒܬ، ܡܪܟܘܟܐ ܝܠܗ ܚܪܝܫܐ. ܐܝ ܙܐ ܚܕ ܩܢܘܢ ܝܠܗ. ܐܙܠܚ ܡܢܕܪܫ. ܐܪܒܥܐ، ܟܠ ܚܕܐ ܐܬܘܬܐ ܒܓܕܩܒܬ ܒܐܬܝܐ ܝܠܗ ܫܠܝܬܐ ܡܢ ܒܬܪ ܪܒܨܐ ܟܐ ܪܟܟܐ. ܕܐܟܝ؟ ܫܘܒܚܐ. ܒܝܬ ܒܐܬܝܐ ܝܠܗ ܡܢ ܒܬܪ ܪܒܨܐ. ܒܚܙܝܐ ܝܬܘܢ؟ ܠܐܟܐ. ܫܘܒܚܐ. ܒܝܬ ܒܪܟܟܐ ܝܠܗ. ܠܐܟܐ. ܫܘܗܪܐ. ܩܘܕܫܐ. ܝܢ ܩܘܕܫܐ. ܥܘܕܪܢܐ. ܘܕܘܟܪܢܐ، ܠܐ ܐܡܪܚ ܕܘܟܪܢܐ، ܕܘܟܪܢܐ. ܡܢܝ ܝܠܗ ܡܪܟܘܟܐ ܚܦ ܠܐܟܐ؟ ܘܘ ܪܒܨܐ. ܗܝ ܓܠܛܐ ܕܐܡܪܚ ܘܘ ܪܒܨܐ، ܗܝ ܓܪܓ ܐܡܪܚ ܪܒܨܐ ܚܪܝܫܐ، لأنه ܐܝܟ ܕܐܟܝ ܐܡܪܐ ܙܩܦܐ ܓܪܓ ܐܡܪܚ ܪܒܨܐ، ܐܝܢܐ ܐܚܢܢ ܐܡܪܚ ܘܘ ܪܒܨܐ. ܣܒܒ ܩܕܡܬܐ ܓܘ ܗܘܓܝܐ ܒܝܬ ܘܘ ܪܒܨܐ ܒܘ، ܩܕܡܬܐ ܗܕܟܐ ܡܠܦܝ ܗܘܐ. Okay. ܐܕܝܐ ܡܛܘܪܢܘܬܐ، علم الصوت، ܐܝܟ ܐܡܪܚ. ܚܡܫܐ، ܐܢ ܕܝܠܗ ܒܐܬܝܐ ܪܘܚܐ. ܬܡܐ ܪܒܨܐ ܘܐܕܝܐ ܪܘܚܐ، ܩܐ ܛܘܦܣܐ ܟܬܘܒܐ. ܡܢ ܒܬܪ ܪܒܨܐ، ܪܘܚܐ ܦܚܠܬܐ، ܟܐ ܪܟܟܐ. ܡܙܘܓܐ، ܥܒܘܕܐ، ܦܥܘܠܐ. ܠsystem ܕܦܥܘܠܐ، ܝܥܢܝ ܦܥܠ ܘܫܪܟܐ. ܐܫܬܐ، ܟܠ ܚܕܐ ܐܬܘܬܐ ܕܒܐܬܝܐ ܝܠܗ ܡܢ ܒܬܪ ܬܪܝܢ ܐܬܘܬ̈ܐ ܫܠܝ̈ܐ ܕܚܒܪܐ. ܬܪܝܢ ܐܬܘܬ̈ܐ ܫܠܝ̈ܐ، ܩܐ ܛܘܦܣܐ ܡܕܢܚܐ، ܕܐܟܝ ܐܡܪܘ. ܐܪܢܘܐ. ܒܚܙܝܐ ܝܬܘܢ ܪܝܫ ܘܢܘܢ ܫܠܝܐ ܝܢܐ. ܠܐܟܐ ܡܥܪ، ܐܢܐ ܥܐ ܘܪܝܫ، ܐܢܐ ܣܡܘܩܐ ܕܝܬܘܢ ܒܚܙܝܐ، ܡܫܬܠܗܘܐ، ܙܡܪܓܕܐ ܘܫܪܟܐ. ܫܢܝܙܐ ܝܢܐ ܡܢ ܕܐܗܐ ܢܘܩܙܐ، ܐܢܝ ܚܒܪ̈ܐ ܕܝܢܐ ܒܚܒܫܐ ܐܬܘܬ̈ܐ ܟܪܝܗܬ̈ܐ. ܐܠܦ ܘܘ، حروف العلة ܕܐܡܪܚ ܠܗܘܢ ܒܥܪܒܝ. ܐܝܟ ܕܐܟܝ ܡܚܙܘܝܐ ܠܐܟܐ، ܚܪܬܐ، ܥܠܬܐ ܘܬܝܘܪܬܐ. ܟܠ ܚܕܐ ܐܬܘܬܐ ܡܢ ܐܬܘܬ̈ܐ ܕܒܓܕܩܒܬ ܕܒܢܦܠܐ ܝܠܗ ܒܬܪ ܐܠܦ ܝܢ ܝܘܕ ܫܠܝܬܐ، ܐܠܦ ܝܢ ܝܘܕ ܫܠܝܬܐ، ܕܩܕܡ ܡܢܗ ܙܠܡܐ ܝܪܝܟܐ ܩܫܝܐ، ܟܐ ܫܩܠܐ ܪܘܟܟܐ. ܩܐ ܛܘܦܣܐ، ܒܚܙܝܐ ܝܬܘܢ ܕܐ، ܕܐ، ܥܐܕܐ، ܫܐܕܐ، ܒܝܬ، ܣܒܒ ܙܠܡܐ ܝܪܝܟܐ ܒܐܬܝܐ ܝܠܗ، ܘܒܬܪ ܝܘܕ ܘܒܬܪ ܐܠܦ. ܦܐ ܒܪܟܟܐ ܝܢܐ ܚܪܝܫܐ. ܘܚܕܟܡܐ ܓܗ̈ܐ ܐܝܡܢ ܕܢܦܠܝ ܐܬܘܬ̈ܐ ܒܓܕܩܒܬ ܫܠܝܐ ܫܘܠܡܐ ܕܫܡܐ ܝܢ ܡܠܬܐ، ܐܝܟ ܟܬܘܒ. ܒܦܪܩܬܐ ܩܐ ܛܘܦܣܐ ܒܢܦܠܐ ܝܢܐ. ܐܝܟ ܕܐܡܪܢ ܩܡ ܚܕܟܐ ܒܪܟ، ܒܪܟ. ܐܝܟ ܕܐܡܪܢ ܗܕܝܐ ܟܬܘܒ، ܝܬܘܒ، ܐܝܘ، ܦܠܘܓ ܘܫܪܟܐ. ܚܪܬܐ ܒܐܬܝܐ ܝܠܗ ܟܠ ܚܕ ܫܘܡܗܐ ܥܛܝܦܐ ܒܫܠܡܐ ܝܠܗ ܐܬܘܬܐ ܕܗܓܝܢܐ ܬܢܐ. ܟܠ ܚܒܪܐ ܕܝܠܗ ܒܫܠܡܐ ܦܪܩܐ ܒܬܘ ܢܘܢ ܐܠܦ، ܪܘܟܟܐ ܓܪܓ ܗܘܐ. ܐܝܟ ܕܐܟܝ ܐܡܪܐ، ܩܪܘ، ܒܚܙܝܐ ܝܬܘܢ ܩܪܘ، ܩܪܒܬܢܐ، ܝܥܢܝ ܩܪܒܬܢܐ. ܚܪܬܐ، ܩܡܘܕܝ؟ ܣܒܒ ܐܝܐ ܬܢܐ، ܐܝܐ ܕܝܠܗ ܒܐܬܝܐ، ܐܝ ܥܒܕܐ ܝܠܗ ܟܐܪ، ܐܝܐ ܬܢܐ، ܐܝܐ ܕܝܠܗ ܒܚܙܝܐ، ܒܪܟܟܐ ܝܠܗ ܠܐܟܐ ܚܪܝܫܐ. ܩܪܒܬܢܐ. ܝܨܘܦܬܢܐ. ܪܘܟܟܐ ܒܗܘܝܐ. ܪܒܝ ܣܡܝܪ، ܐܢܬ control ܥܒܕܬ، ܓܪܓ ܐܡܪܬ ܠܝ. ܬܫܥܐ، ܟܠ ܚܕܐ ܐܬܘܬܐ ܒܓܕܩܒܬ ܕܝܠܗ ܒܢܦܠܐ ܒܫܘܪܝܐ ܕܚܒܪܐ، ܘܒܥܒܪܐ ܥܠܘܗ ܒܫܘܪܝܐ، ܚܕܐ ܡܢ ܐܬܘܬ̈ܐ ܠܐܟܐ ܩܛܪܐ ܓܘܪܐ ܝܠܗ ܠܐܟܐ. ܕܡܦܠܝܬܐ، ܝܢ ܡܦܠܬܐ، ܕܐܡܪܚ ܠܗܘܢ العارضة، ܐܢܝ ܕܝܢܐ ܒܕܘܠ. ܐܢܐ ܐܬܘܬ̈ܐ ܕܕܘܠ، ܟܐ ܥܒܪܝ ܐܘܦ ܐܢܝ ܡܪܟܟܝ، ܐܝܢܐ ܠܐ ܒܕܗܘ ܦܨܠܐ ܕܩܢܘܢܐ ܕܡܘܕܟܪܐ ܠܢ ܬܡܐ، ܠܐ. ܢܝܫܬܐ ܥܛܘܦܝܐ، ܘܐܘܟܝ، ܩܕܝܡܘܬܐ ܣܝܡܐ، ܝܥܢܝ حروف الجر، ܠܫܡܗ̈ܐ، ܒܬ ܪܟܟܝ ܐܬܘܬ̈ܐ ܕܒܓܕܩܒܬ ܐܝܟ. ܗܕܝܐ ܒܕܘܠ ܠܐܟܐ، ܒܚܙܝܐ ܝܬܘܢ ܐܢܐ ܣܡܘܩܐ، ܒܕܘܠ ܠܐܟܐ، ܐܢ ܫܩܠܢ ܠܗ ܠܐܟܐ ܣܡܘܩܬܐ، ܕܐܟܝ ܩܪܢ ܠܗ؟ ܒܥܪܐ. ܠܐ؟ ܒܥܪܐ. ܐܝܢܐ ܒܐܬܝܐ ܝܠܗ ܠܐܟܐ، ܐܝܟ ܕܒܚܙܝܐ ܝܬܘܢ، ܒܐܬܝܐ ܝܠܗ ܠܐܟܐ ܒܝܬ، ܒܥܪܐ. ܩܡ ܡܪܟܟܐ ܠܗ، ܐܝܐ ܒܕܘܠ. ܐܝܬܠܘܟ ܠܐܟܐ، ܗܕܝܐ ܕܠܬ ܫܩܠܚ. ܓܪܡܐ ܫܒܘܩ ܐܡܪܚ، ܓܪܡܐ، ܝܢ ܓܪܡܐ ܒܙܩܦܐ ܘܦܬܚܐ، ܕܓܪܡܐ، ܘܕܡܐ، ܠܚܪܡܐ، ܠܦܪܫܐ، ܦܪܫܐ، ܦܪܫܐ، ܠܬܥܠܐ. ܗܠܒܬ ܐܘܦ ܠܫܢܐ ܥܬܝܩܐ ܒܘܫ ܙܘܕܐ ܐܢܐ ܦܝܫܐ ܝܢܐ ܡܘܦܠܚܐ. ܠܫܢܐ ܚܕܬܐ ܪܒܐ ܒܨܘܪܐ ܐܝܬܠܢ، ܐܝܢܐ ܐܝܬܠܗ ܟܐܪ ܠܚܕܟܡܐ ܕܘܟܢ̈ܐ، ܘܐܦ ܗܕܐ ܥܡ ܐܬܘܬ̈ܐ ܐܡܢܬ. ܐܡܢܬ، ܠܫܢܐ ܕܥܪܒܝ ܕܐܡܪܚ ܐܢܝܬ. ܐܘܟܝ. ܐܡܪܚ ܐܢܝܬ. ܘܐܘܐ ܚܒܪܐ ܗܡܫܐ ܡܕܟܪܢ ܠܗ ܕܐ ܡܩܪܢ ܠܗ ܥܪܒܝ. ܝܠܗ ܐܢܝܬܘ. ܐܢܝܬܘ ܝܢܐ حروف المضارعة ܕܙܒܢܐ ܕܩܐܡ ܐܡܪܚ ܠܗ. ܐܢܐ ܙܐ ܟܐ ܥܒܕܝ ܟܐܪ ܐܡܢܬ. ܒܣ ܐܢܐ ܙܐ ܣܗܡܐ ܙܘܕܐ ܓܘ ܠܫܢܐ ܥܬܝܩܐ، ܐܝܟ ܕܝܢܐ ܠܐܟܐ، ܐܝܬ ܚܢܘܫ، ܠܐ ܒܥܝ ܩܪܢ ܓܘ ܠܫܢܐ ܥܬܝܩܐ، ܒܫܒܩܚ ܠܗ 2 دقيقة. ܙܘܗܪܐ، ܐܢܐ ܬܪܝ ܡܦܠܬ̈ܐ، ܐܝܟ ܕܝܢ ܒܘܫ ܙܘܕܐ ܟܐ ܦܝܫܝ ܡܘܦܠܚܐ ܒܠܫܢܐ ܥܬܝܩܐ. ܙܘܗܪܐ ܠܐܟܐ، ܐܬܘܬ̈ܐ ܒܕܘܠ ܐܝܬ ܠܗܘܢ ܩܢܘܢ̈ܐ ܕܝܠܢܝ̈ܐ ܒܥܕܢܐ ܕܥܒܪܝ ܥܠ ܐܬܘܬ̈ܐ ܚܠܝܡ̈ܐ، ܠܐ ܟܪܝܗ̈ܐ، ܝܢ ܡܚܝܠܐ ܠܕܐܢܝ ܐܚܪ̈ܢܐ. ܠܐܟܐ ܙܐ ܫܚܠܘܦܐ ܝܢܐ، ܐܢ ܕܝܠܗ ܗܘܐ ܒܥܒܪܐ ܒܝܬ ܒܡܠܦܢܐ، ܙܐ، ܒܡܠܦܢܐ. ܐܝܢܐ ܐܠܬܚ ܡܘܕܝ ܝܠܗ ܗܘܝܐ؟ ܕܡܠܦܢܐ. ܕܡܠܦܢܐ. ܩܡܘ ܒܠܫܢܐ ܥܬܝܩܐ ܒܘܫ ܐܢܝ ܦܝܫܝ ܡܘܦܠܚܐ. ܐܝܢܐ ܠܣܗܡܐ ܬܠܝܬܝܐ، ܠܐܟܐ ܕܝܠܗ ܡܚܙܘܝܐ، ܒܒܪܬܐ، ܒܒܪܬܐ. ܝܥܢܝ، ܐܢܐ ܒܕܘܠ ܟܐ ܥܒܕܝ، ܐܢ ܕܥܒܪܝ، ܟܐ ܥܒܕܝ ܟܪ ܠܗܕܟܐ ܫܡܗ̈ܐ ܐܡܪܚ ܠܗܘܢ. ܘܐܢ ܥܒܪܐ ܚܕܐ ܡܢ ܐܬܘܬ̈ܐ ܕܒܕܘܠ ܥܠ ܚܕ ܚܒܪܐ ܡܫܪܘܝܐ ܒܐܬܘܬܐ ܡܙܝܥܢܝܬܐ، ܒܬ ܫܩܠܐ ܗܝ ܐܬܘܬܐ ܠܙܘܥܐ ܕܐܠܦ. ܩܐ ܛܘܦܣܐ، ܐܩܠܐ، ܚܙܝܬܘܢ ܠܐܟܐ ܐܩܠܐ، ܐܝܟ ܘܐܘܪܚܐ ܘܐܡܢܐ ܘܐܝܠܢܐ. ܐܢ ܐܡܪܚ، ܡܘܪܚ ܠܗ ܒܝܬ، ܒܩܠܐ. ܙܐ؟ ܡܐܟ ܕܐܡܪܚ ܠܗ ܥܪܒܝ ܒܩܠܐ، ܐܢܐ ܡܨܪܝܐ ܝܢܐ ܡܘܕܝ، ܒܩܠܐ ܝܢܐ ܡܘܕܝ. ܒܩ، ܒܩ، ܒܩ. ܐܠܐ ܒܬܠܩܐ ܝܠܗ. ܙܐ. ܚܪܬܐ ܐܝܬܠܢ ܠܐ ܐܡܪܐ ܕܐܘܪܚܐ، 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 ܕܐܘܪܚܐ. ܘܐܡܢܐ، ܐܡܢܐ، ܘܐܡܢܐ. ܘܫܪܟܐ. Yes. ܐܚܢܢ ܣܘܕܐܝܬ، ܐܝܡܢ ܕܗܡܙܡܚ، ܕܐܡܪܚ ܘܐܡܢܐ ܘܐܘܪܚܐ، ܠܐ ܘܐܘܪܚܐ، ܗܐ، ܗܐ، ܕܘܣ. ܘܐܪܚܐ. ܗܐ. ܗܪ ܡܦܫܩܚ ܠܗ ܒܘܫ ܡܢ ܠܫܢܐ ܥܬܝܩܐ. ܠܫܢܐ ܥܬܝܩܐ ممكن ܗܘܐ ܓܕܝܡܐ ܝܢ ܡܘܪܟܟܐ. ܐܚܢܢ ܠܐ، ܡܦܫܩܚ ܠܗ. ܗܝ ܡܘ، ܐܢܝ ܩܡ ܐܡܪܘܟ، ܐܝܐ ܒܕܘܠ ܟܐ ܥܒܕܝ ܟܪ ܥܠ ܪܬܡܐ ܕܐܢ ܚܒܪ̈ܐ ܕܚܡܪܐ. ܐܘܪܚܐ ܘܐܘܪܚܐ. ܐܘܪܚܐ. ܐܘܪܚܐ. ܕܐܘܪܚܐ. ܗܐ؟ ممكن ܐܦܝ ܐܝܬ ܠܥܙܐ ܦܐܫ ܡܦܠܚܐ ܡܢ ܕܘܟܬܐ ܠܕܘܟܬܐ ܦܐܫ ܡܫܘܚܠܦܐ ܒܠܟܐ. ܝܐ، ܝܐ. ܐܝܬ ܠܗ ܟܪ. ܐܢܐ ܠܐ ܒܥܝܢ ܥܒܪܢ ܓܘ ܦܨܘܠܝܐ ܕܝܗ، ܒܣ ܐܢܐ ܡܢܕܝܢ̈ܐ ܒܥܝܢ ܐܡܪܢ ܠܗܘܢ، ܩܕ ܡܨܚ ܡܛܚ ܚܕ ܦܠܛܐ ܛܒܐ، ܓܪܓ ܝܬܒܝ ܡܠܫܢܢ̈ܐ، ܝܨܘܦ̈ܐ، ܝܠܝܦ̈ܐ، ܩܕ ܡܛܝ. ܐܝܟ ܕܝܢ ܡܪܐ ܒܝܨܝܦܘܬܐ ܚܕ ܡܢܝܢܐ ܕܡܠܦܢ̈ܐ ܘܡܠܫܢܢ̈ܐ، ܠܢܝܫܐ ܕܦܫܝܛܘܬܐ ܗܘܓܝܐ ܕܟܬܒܬܐ. ܐܝܟ ܕܟܐ ܚܙܚ ܓܘ ܣܝܡ̈ܐ ܦܪ̈ܝܣܐ ܕܟܬܒ̈ܐ. ܚܙܬ ܣܝܡ̈ܐ ܦܪ̈ܝܣܐ ܕܟܬܒ̈ܐ، ܚܕ ܒܟܬܒܐ ܠܐܟܐ، ܚܕ ܒܟܬܒܐ ܠܐܟܐ، ܚܕ ܒܪܘܚܐ، ܗܕܝ ܡܚܙܢ ܠܘܟܘܢ ܠܐܟܐ، ܩܐ ܛܘܦܣܐ. ܐܢ ܛܘܝܠܗ ܡܛܘܪܢܘܬܐ ܓܘ ܐܝܪܢ، ܓܘ ܐܘܪܡܝ، ܫܘܚܠܦ ܠܗܘܢ ܪܒܐ ܚܒܪ̈ܐ. ܐܝܟ ܕܒܚܙܝܐ ܝܘܚ ܗܕܝܐ، ܩܐ ܛܘܦܣܐ ܝܗܒܢ ܠܘܟܘܢ، ܝܠܐ، ܡܓܒ ܝܠܕܐ، ܝܢ ܝܠܕܐ، ܝܢ ܝܠܐ، ܬܠܝܩܬܐ. ܩܡܘܕܝ ܡܘܪܢ ܐܗܐ ܡܢܕܝ؟ ܩܡܘ ܓܕܝܡܐ ܠܗܘܢ ܒܝܘܕ ܠܡܕ ܐܠܦ؟ ܡܢ ܣܒܒ ܓܘ علم التربية ܡܚܙܘܝܐ ܝܠܗ ܐܢܐ ܡܢܕܝܢ̈ܐ، ܓܘ تربية علم النفس. تربية ܡܚܙܘܝܐ ܝܠܗ ܩܕ إنه ܦܫܝܛܘܬܐ ܕܚܒܪܐ، ܕܪܬܡܐ ܕܝܗ. ܝܠܐ ܙܥܘܪܐ ܡܐܝܟܐ ܝܕܥ ܬܠܩܢܐ ܡܘܕܝ ܝܠܗ، ܝܢ ܕܠܐ ܬܠܝܩܬܐ ܡܘܕܝ ܝܠܗ، ܡܠܘܦܐ ܕܐܬ. ܘܚܪܬܐ، ܐܘܐ ܚܒܪܐ ܩܐ ܝܠܐ ܙܥܘܪܐ ܒܘܫ ܙܘܕܐ ܦܐܫ ܡܘܦܠܚܐ، لأنه ܝܠܐ ܙܥܘܪܐ ܝܠܗ. يا ولد، يا طفل، يا إلى آخره. ولهذا ܒܢܝ̈ ܐܝܪܢ، ܚܕܟܡܐ ܡܠܫܢܢ̈ܐ ܗܠܒܬ ܟܫܝܪ̈ܐ، ܡܘܪܢ ܐܘܐ ܚܒܪܐ ܘܦܪܣ ܠܗ ܐܗܐ ܚܒܪܐ. ܐܢܐ ܡܘܦܠܚܢ، ܦܪܨܘܦܐܝܬ ܡܘܦܠܚܢ، ܐܝܢܐ ܩܐ ܫܢܬܐ، ܓܘ ܟܬܒܐ ܬܠܬܐ، ܠܐ، ܡܫܚܠܘܦܐ ܝܠܗ. ܠܐ ܡܦܠܘܚܐ ܚܒܪܐ ܕܝܠܐ، ܡܦܠܘܚܢ ܝܠܕܐ. ܠܐܟܐ ܩܛܪܐ ܐܚܪܢܐ ܐܝܟܐ ܝܠܗ ܗܘܝܐ؟ ܗܘܝܐ ܝܠܗ ܩܛܪܐ ܓܘ ܙܩܦܐ ܘܦܬܚܐ. ܙܩܦܐ ܘܦܬܚܐ. ܡܘܕܝ ܩܢܘܢܐ ܐܝܬ ܠܘܟ ܩܐ ܙܩܦܐ ܘܦܬܚܐ؟ ܐܝܐ ܙܐ ܐܝܬ ܠܗ ܫܪܝܬܐ. ܐܝܢܐ ܪܒܝ ܕܝܢ، ܐܣܟܘܠܝ̈ܐ ܕܝܢ، ܠܫܢܢ̈ܐ ܕܝܢ، ܟܬܒ̈ܐ ܕܝܢ ܠܐ ܝܕܥܝ ܠܗ. ܐܢ ܠܐ ܐܙܠܝ ܠܕܗܘ ܫܟܠܐ ܩܕܡܝܐ ܕܡܘܚܙܐ ܠܝ ܩܬܘܟܘܢ ܕܝܠܗ ܒܟܪܚܐ ܐܝܠܢܐ ܕܕܩܠܬ، ܕܚܘܪܡܐ. ܐܢ ܗܘܐ ܒܣܩܐ ܕܗܘ ܐܝܠܢܐ ܕܕܩܠܬ، ܡܛܐ. ܗܘܐ ܝܬܝܒܐ ܬܚܘܬ ܕܗܘ ܐܝܠܢܐ، ܠܐ ܡܛܐ، ܠܐ ܝܕܥ. ܐܢܐ طبعا ܕܗܘ ܐܘܪܚܐ ܓܘܪܒܢ ܕܐܣܩܢ ܕܗܘ ܐܝܠܢܐ ܕܝܢ ܡܛܝܐ ܠܕܐܢܐ ܡܢܕܝܢ̈ܐ. ܘܐܝܬ ܡܢܕܝܢ̈ܐ ܕܐܘܓܒܐ ܗܠܐ. ܐܢܐ ܟܘ ܡܢܕܝ ܠܐ ܝܢܐ. Okay، ܐܙܠܚ ܐܝܢܐ ܘܐܝܢܐ ܘܕܐܝܢܐ ܘܡܓܒ ܐܝܠܝ ܘܐܝܠܝ ܘܫܪܟܐ. ܐܘܦ ܐܢܐ ܒܚܙܝܬܘܢ ܠܗܘܢ. ܐܣܟܘܠܝ̈ܐ ܡܩܪܢ ܠܗܘܢ، ܐܝܬ ܚܕܟܡܐ ܟܬܒ̈ܐ، ܕܐܬܪ̈ܘܬܐ ܐܚܪ̈ܢܐ. ܝܥܢܝ ܪܒܝ ܐܡܪܚ ܐܚܢܢ ܐܝܢܐ ܐܝܐ ܡܐܝܟܐ ܡܘܝܐ ܠܗܘܢ ܝܠܗܝ؟ ܘܐܝܐ ܐܠܦ ܡܘܕܝ ܝܠܗ ܒܪܫ ܝܘܕ، ܒܪܫ ܚܒܨܐ؟ ܐܘܟܝ. ܟܠܝܗܝ ܡܓܒ ܟܠܝܗܝ، ܝܥܢܝ ܟܠܗܘܢ ܘܫܪܟܐ. ܩܢܝܐ، ܐܝܐ، ܩܢܝܐ ܘܩܢܝܐ. ܩܠܡܐ ܘܩܠܡܐ. ܐܘܟܝ. ܗܕܝܐ ܬܘ ܒܚܙܝܐ ܩܢܝܘ. ܠܐܟܐ. ܩܢܝܘ. ܙܐ، ܠܐܟܐ ܐܢܐ مقاصد ܡܘܬܒܐ ܒܪܘܚܐ، ܩܕ ܝܕܥܝܬܘܢ. ܠܐܟܐ ܩܢܝܘ ܘܓܪܓ ܠܐܟܐ ܩܢܝܘ. ܩܢܝܘ. ܒܚܙܝܐ ܝܬܘܢ ܠܐܟܐ ܝܘܕ ܝܠܗ ܩܐ ܐܘܪܙܐ، ܠܐܟܐ ܩܐ ܢܩܒܐ ܝܠܗ، ܕܟܪܢܝܐ، ܢܩܒܬܢܝܐ. ܐܝܢܐ ܪܬܡܐ، ܐܢ ܫܩܠܢ ܐܝܐ ܪܘܚܐ، ܡܬܢ ܛܦܐ ܚܘܬܗ، ܒܗܘܝܐ ܩܢܝܘ. ܠܐ ܝܢ ܒܝܗܒܐ ܩܠܐ ܕܐܘ. ܗܘܝܐ ܝܠܗ ܓܠܛܐ. ܐܝܢܐ ܣܗܡܐ ܙܘܕܐ ܗܕܟܐ ܝܢܐ ܒܟܬܒܐ. ܩܢܝܘ، ܩܢܝܘ. ܒܪܬܐ ܩܢܝܘ ܕܝܘ، ܕܝܘ. ܩܡܘ ܠܐ ܐܡܪܐ ܕܝܘ؟ ܩܡܘ ܠܐ ܐܡܪܐ ܕܝܘ؟ ܒܪܫܐ ܕܒܓܠܛܐ، ܐܘ، ܕܝܘ. ܐܢܝ ܗܕܟܐ ܝܢܐ ܒܟܬܒܐ. ܐܝ، ܐܘ. ܐܝܢܐ ܩܡܘ ܠܐ ܕܝܘ؟ ܕܝܗ، ܕܝܘ. ܦܐ ܐܢܐ ܡܢܕܝܢ̈ܐ ܙܐ ܐܝܬܠܢ ܩܛܪܐ ܓܘ ܠܫܢܐ ܕܝܢܐ ܡܕܟܘܪܐ. ܚܪܬܐ ܐܝܬܠܗܘܢ ܩܐ ܢܩܒܬܢܝܐ ܡܓܒ ܐܝܬܠܗܝ. ܐܘܟܝ. ܐܬܢ ܠܐܟܐ. ܚܒܪܐ ܕܠܐܟܐ ܟܬܒܬ ܠܗ ܒܚܙܝܐ ܝܬܘܢ ܒܦܬܚܐ ܝܠܗ، ܒܦܬܚܐ، ܘܠܐܟܐ ܐܠܦ ܝܠܗ ܦܬܚܐ، ܘܠܐܟܐ ܠܐܟܐ. ܐܘܟܝ. ܗܕܝܐ ܣܗܡܐ ܙܘܕܐ ܐܢܐ ܕܪ̈ܝܐ ܕܩܐܡ ܕܐܕܝܘܡ ܡܦܠܘܚܐ ܝܢܐ ܒܠܡܕ ܦܬܚܐ. ܚܕܟܡܐ ܡܢܝܗܝ ܒܐܠܦ ܦܬܚܐ. ܐܝܢܐ ܐܢ ܠܫܢ̈ܐ ܒܘܫ ܟܫܝܪ̈ܐ ܘܥܬܝܪ̈ܐ ܒܠܫܢܐ ܡܦܠܘܚܐ ܝܢܐ ܠܡܕ ܦܬܚܐ، ܟܦ ܙܩܦܐ ܐܠܦ، ܝܢ ܟܦ ܙܩܦܐ ܐܠܦ. ܠܐܟܐ. ܡܢܝ؟ ܬܐܘܡܐ ܥܒܕܘ ܡܦܠܘܚܐ ܝܠܗ ܒܠܥܙܐ ܕܐܘܪܡܝ ܗܠܒܬ. 1800 ܘܚܕ ܡܢܕܝ، 1850 ܘܚܕ ܡܢܕܝ ܗܕܟܐ ܡܦܠܘܚܐ ܝܠܗ ܠܐܟܐ. ܦܐ ܐܝ ܗܠܒܬ ܒܘܫ ܗܣܢܝ ܝܠܗ ܡܢ ܠܐܟܐ. ܘܠܐܟܐ ܘܦܪܩܐ ܡܢܗ. ܚܪܬܐ ܐܝܬܠܢ ܗܠܒܬܐ، ܚܙܝܡܘܢ ܚܒܪܐ ܕܗܠܒܬܐ ܒܬܠܬܐ ܗܓܝܢ̈ܐ، ܒܬܠܬܐ ܗܘܓܝ̈ܐ ܡܦܠܘܚܐ ܝܢܐ، ܕܐܪ ܘܕܥܪ، ܥܒܪ ܘܥܒܪ ܘܥܒܪ، ܚܨܐ ܘܚܨܐ، ܐܝܐ ܚܨܐ، ܐܝܐ ܚܨܐ ܩܕܡܝܬܐ، ܐܝܐ ܩܕܡܝܬܐ، ܐܝܐ ܟܬܒܝ ܠܗ ܓܘ lexicon ܚܨܐ، ܝܥܢܝ ܚܨܐ. ܐܝܢܐ ܐܢ ܐܬܢ ܦܫܩܢܗ، ܐܝܟ ܕܐܡܝܪܝ، ܐܢ ܗܘܐ ܦܬܚܐ ܒܬܪ ܡܢ ܙܩܦܐ ܗܘܝܐ ܝܠܗ ܥܦܝܦܬܐ، double، ܝܥܢܝ ܚܨܐ ܗܘܝܐ ܝܠܗ، ܝܥܢܝ ܐܝܐ ܡܪܢ ܚܨܝ، ܡܪܥܝܐ ܝܠܗ. ܐܝܢܐ ܐܚܢܢ ܟܬܒ ܚܨܐ. ܫܘܪܐ ܘܫܘܪܐ، ܫܘܠܐ ܡܓܒ ܫܘܓܠܐ ܘܡܢ ܥܩܪܐ ܫܠܠ ܐܡܪܚ، شغل. ܒܫ، ܐܬܐ ܚܒܪܐ ܕܒܫ. ܒܫ ܘܒܘܫ ܡܓܒ ܝܬܝܪ ܝܢ ܙܝܕ ܝܢ ܡܢ. ܐܘܟܝ، ܡܢ ܦܪܩܐ. بالنسبة ܕܡܠܘܐܐ ܥܗܝܕܐ ܕܪܘܟܟܐ، ܟܐ ܢܒܥܝ ܚܕܟܡܐ ܫܢܘܙܝ̈ܐ، ܕܠܐ ܝܠܗ ܐܟܐ ܡܨܘܪܥܦܝ، ܥܡ ܡܢܕܝܢ̈ܐ ܕܡܕܟܪܢ. ܐܘܟܝ، ܐܝ ܒܫܒܩ ܠܗ. ܐܝܟܐ ܝܢܐ؟ ܕܘܢܐ ܠܐܟܐ. ܚܙܝܡܘܢ. ܩܢܘܢ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܐܢ ܗܘܐ ܗܓܝܢܐ ܝܪܝܟܐ ܒܬܪ ܡܢܗ ܒܓܕܓܒܬ، ܝܪܟܐ ܐܬܘܬܐ ܐܚܪܝܬܐ. ܒܬܪܝ ܩܢܘܢ̈ܐ ܒܐܡܪܐ ܝܠܗ. ܐܝܢܐ ܠܐܟܐ، ܘܠܐ ܒܐܡܪܐ ܒܪܟ ܘܒܪܟ. ܐܘܟܝ. ܗܕܝܐ ܒܪܟ ܠܐܟܐ ܕܝܢ ܒܐܡܪܐ، ܩܡܘ ܠܐ ܡܪܟܚ ܠܗ؟ ܠܐ ܐܦܢ ܒܝܬ ܙܩܦܐ ܝܠܗ ܘܒܝܬ ܙܩܦܐ ܝܠܗ، ܙܠܡܐ ܝܠܗ ܘܙܠܡܐ ܝܠܗ ܘܟܦ ܝܠܗ. ܩܡܘܕܝ ܐܝܐ ܥܒܕܢ ܐܢܐ ܒܪܟ ܒܟܦ ܘܐܝܐ ܒܩܫܝܬܐ؟ ܗܠ ܡܢܝ ܓܘܘܒ. ܦܪܡܘܝܐ ܬܪܝ ܚܒܪ̈ܢܐ. ܥܠܡܐ ܕܩܠܐ ܗܡܙܘܡܐ. ܓܘ ܥܠܡܐ ܕܩܠܐ. ܒܪܟ ܘܒܪܟ. ܐܘܪܚ ܡܦܠܛܐ ܝܢܐ ܡܦܡܝ. ܩܢܘܢ ܒܐܡܪܐ ܝܠܗ، ܐܢ ܗܘܐ ܙܠܡܐ ܝܪܝܟܐ، ܐܢ ܗܘܝܐ ܫܢܝܬܐ، ܡܪܟܚܬ ܠܗ. ܗܠܒܬ. ܐܝܢܐ ܩܡܘܕܝ ܐܢܐ ܠܐܟܐ ܡܪܟܘܚܐ؟ ܫܢܘܙܝܐ ܗܘܝܐ ܝܠܗ. ܓܒܐ، ܓܒܐ ܘܓܒܐ، ܠܐ؟ ܓܒܐ ܘܓܒܐ ܘܓܒܐ، ܘܐܢܐ ܫܩܠ، ܐܘܟܝ. ܓܒܐ ܘܓܒܐ. ܝܠܐ. ܓܒܐ ܘܓܒܐ. ܩܡܘܕܝ ܚܕ ܪܘܟܟܐ ܘܚܕ ܩܘܫܝܐ؟ ܐܝܬܠܗ ܣܒܒܐ، ܐܝܬܠܗ ܣܒܒܐ، ܠܐ ܝܘܚ ܓܘܗ. ܒܬܪ ܦܪܩܚ ܡܨܚ ܕܪܫܚ ܥܠܝܗܝ. ܗܐ، ܐܝ، ܐܝܬ ܥܕܢܐ ܗܝ ܗܘܐ ܠܝ ܩܕ ܥܒܪܢ ܗܘܐ ܩܢܘܢ ܩܡܘܕܝ ܗܘܐ ܠܗ ܗܕܟܐ. ܚܒܪܐ ܘܚܒܪܐ. ܗܪ ܗܘ ܪܬܡܐ ܝܠܗ ܓܘ ܥܠܡܐ ܕܩܠܐ. ܚܒܪܐ ܘܚܒܪܐ، ܐܚܝ ܕܐܡܪ ܚܒܪܐ، ܐܚܝ ܕܐܡܪ ܚܒܪܐ. ܐܘܟܝ. ܙܓܐ ܠܐ ܝܘܢ ܡܢܕܝ، ܢܩܒܐ ܘܢܩܒܐ. ܢܐ، ܢܩܒܐ ܘܢܩܒܐ. ܢܩܒܐ، ܢܩܒܐ. ܢܩܒܐ ܝܥܢܝ ܒܙܐ، ܘܢܩܒܐ ܩܡܘܕܝ ܐܝ ܒܪܟܟܐ ܝܠܗ ܒܪܟܟܐ؟ ܠܝܬ ܠܗ ܩܢܘܢ ܕܓܢܗ ܦܝܐ. ܝܢ ܫܢܘܙܝܐ ܝܠܗ. ܫܢܘܙܝܐ. ܠܫܢܐ ܟܠܗ ܦܝܫܐ ܫܢܘܙܝܐ. ܠܐܟܐ ܘܠܐܟܐ. ܐܙܝ. ܠܐܟܐ ܘܠܐܟܐ. ܠܐܟܐ. ܐܘܟܝ، ܠܐ ܥܒܪܢ ܪܒܐ، ܩܕ ܦܪܩܢܗܐ، ܐܗܐ. ساكن. ܚܙܝܡܘܢ، ܚܙܝܡܘܢ، ܚܕ 2 دقيقة بس. ܚܒܘܫܐ، ܚܙܝ، ܚܒܘܫܐ. ܐܢܐ ܬܠܬܐ ܗܘܓܝ̈ܐ ܒܚܙܝܬ ܠܗܘܢ ܓܘ ܬܠܬܐ ܣܝܘܡ̈ܐ ܕܟܬܒ̈ܐ. ܚܒܪܐ ܕܚܒܘܫܐ ܒܚܙܝܐ ܝܬܘܢ ܕܘܠܗ ܠܐܟܐ. ܒܙܩܦܐ ܘܒܠܐ ܩܡܘܕܝ. ܝܥܢܝ، ܐܝܬ ܠܗ ܩܢܘܢ ܒܪ ܥܒܪܝܐ ܘܒܪ ܙܘܓܒܝ ܒܐܡܪܐ ܝܠܗ: ܐܢ ܗܘܝܐ ܪܘܚܐ ܡܬܬ ܙܩܦܐ، ܐܢ ܗܘܝܐ ܪܒܨܐ ܡܬܬ ܦܬܚܐ، ܘܦܪܩܐ ܝܠܗ ܩܨܬ. ܗܕܟܐ ܩܢܘܢ ܓܪܓ ܗܘܐ ܠܢ. ܠܟܣܝܩܘܢ ܕܡܘܬܒܐ ܝܠܗ ܐܒܪܗܡ، ܫܢܬܐ 1800 ܘܠܐ ܝܕܥܢ ܟܡܐ. ܦܠܓܐ ܕܝܗ ܡܘܬܒܐ ܝܠܗ ܠܩܢܘܢ، ܒܠܟܐ ܕܪܒܝ ܓܒܪܐ ܝܕܥ. ܦܠܓܐ ܡܘܬܒܐ ܝܠܗ ܠܩܢܘܢ ܒܪ ܙܘܓܒܝ ܘܐܚܪܢܐ ܒܪ ܥܒܪܝܐ. ܝܥܢܝ، ܚܙܝܡܘܢ ܡܢ 1800 ܘܚܕ ܡܢܕܝ ܘܟܡܐ ܝܠܗ. ܬܘܢܐ ܠܝܬ ܫܘܠܐ ܒܝܗ ܬܘܢܐ. ܐܘܟܝ، ܠܐ ܥܒܪܢ ܪܒܐ، ܒܣ ܩܕ ܡܕܥܢܘܟܘܢ ܐܢܐ ܡܐܝܟܐ ܫܩܝܠܐ، ܠܐ ܥܒܪܢ ܗܠ ܐܟܐ ܒܟܠܢ ܐܢܐ ܗܠܒܬ، لأنه ܒܣ ܒܬ ܪܘܟܟܐ ܗܘܡܙܡ ܠܝ. ܐܢ ܗܘܡܙܡ ܠܝ ܒܣ ܪܘܚܐ، ܪܒܨܐ ܩܕ ܡܚܙܢ ܚܕ ܝܘܡܐ ܐܚܪܢܐ ܐܠܗ ܡܢܬܐ، ܐܝ ܒܘܫ ܐܢܢܩܝܬܐ ܝܠܗ ܩܐ ܪܒܝܐ ܘܩܐ ܝܠܘܦܐ ܙܐ. ܩܕ ܡܚܙܢܘܟܘܢ ܡܘܕ، ܝܥܢܝ ܫܘܠܐ ܕܝܢ ܥܒܝܕܐ ܕܝܢ ܡܛܝܐ ܐܠܗ ܡܢ ܡܐܐ ܕܟܬܒ̈ܐ ܗܠܒܬ. ܒܣ ܐܢ ܟܬܒܐ ܒܘܫ ܐܨܠܝܐ. ܠܐܟܐ ܡܨܬ ܝܕܥܬ ܠܗ ܥܩܪܐ ܕܚܒܪܐ، ܒܪܘܚܐ ܝܢ ܒܪܒܨܐ. ܐܝ ܚܕ ܥܕܢܐ ܐܚܪܬܐ ܡܨܚ ܗܡܙܡܚ ܠܗ ܙܐ. ܗܕܝܐ ܒܚܙܝܐ ܝܬܘܢ ܫܢܐ ܘܫܪܐ، ܫܪܐ ܘܫܪܐ، ܫܢܐ ܘܫܢܐ. ܠܐ؟ ܫܢܐ ܡܢ ܡܘܕܝ؟ ܫܢܝܬܐ، ܫܢܝ ܠܗ. ܘܡܢ ܫܢܐ ܡܢ ܫܢܝܬܐ، ܡܫܢܘܝܐ. ܝܥܢܝ ܒܚܙܝܐ ܝܬܘܢ ܕܐܟܝ ܒܝܕܥܢ ܐܢܐ ܓܘ ܗܡܙܡܬܐ ܐܣܟܘܠܝܐ ܒܐܡܪ ܫܢܐ ܘܫܢܐ، ܬܪܘܢܬܝ ܥܒܕܐ ܒܙܩܦܐ. ܐܝܢܐ ܐܢ ܥܒܪܗ ܓܘ ܩܢܘܢ، ܠܕܐܝܐ ܐܘܪܚܐ ܒܝܕܥܝ ܠܗ ܚܕ ܪܫܐ. ܐܘܟܝ، ܐܘ ܡܘܦܠܛ ܗܘܐ ܠܗ ܚܕ ܡܢܕܝ، ܥܒܪ ܠܗ ܒܝܕܥܝܐ ܡܘܕܝ ܝܠܗ. ܟܝܢܝ، ܐܘܦ ܟܝܢܝ ܒܩܪܝܐ ܗܡ. ܟܡܦܝܘܬܪ. ܠܐܟܐ ܓܘ ܕܐܗܐ ܙܠܡܐ ܟܪܝܐ ܐܝܡܢ ܡܦܠܚܬ ܠܗ. ܓܘ ܫܒܥܐ ܩܢܘܢ̈ܐ ܕܡܘܬܒܐ ܠܐܟܐ، ܘܒܚܙܝܐ ܝܬܘܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܟܠ ܚܕ ܡܢܗ ܘܢܝܘ ܦܘܫܩܐ ܠܐܟܐ، ܩܡܘܕܝ ܒܙܠܡܐ ܟܪܝܐ، ܩܡܘܕܝ ܕܬܪܝ ܒܙܠܡܐ ܟܪܝܐ، ܩܡܘ ܒܙܠܡܐ. ܘܒܐܬܝܐ ܝܘܢ ܗܪ ܕܐܘܐ system، ܗܠ ܫܒܥܐ ܦܪܩܐ ܡܢܗ، ܚܪܬܐ ܒܐܬܝܐ ܝܘܢ ܠܐܟܐ، ܠܩܫܝܐ، ܙܠܡܐ ܝܪܝܟܐ، ܒܪܐ، ܕܐܒܐ، ܐܠ، ܐܢܐ ܙܐ ܒܐܬܝܐ ܝܘܚ ܦܘܫܩܐ ܒܝܗܒܐ ܩܬܗ ܠܐܟܐ. ܐܝܡܢ ܒܬ ܗܘܝ ܒܕܗܘ ܦܨܠܐ. ܐܢܐ ܚܒܪ̈ܐ ܓܒܝܢܬܐ ܝܢܐ ܫܢܝܙܐ. ܠܐܟܐ ܙܐ، ܐܝ ܗܪ ܕܗܘ system، ܩܕ ܗܕܝܐ ܐܬܢ ܠܦܪܩܬܐ ܕܝܗ، ܕܐܡܪܢܘܟܘܢ ܠܡܘܕ أساس ܒܢܝܢ ܐܢܐ ܬܚܡܢܝܬ̈ܐ ܕܝܢܐ ܠܐܟܐ. So. ܘܨܐ. ܐܘܟܝ. ܐܢܐ ܟܬܒ̈ܐ ܝܢܐ ܡܒܘܥܐ ܕܐܗܐ ܡܠܘܐܐ ܕܝܢ ܟܬܝܒܐ. ܝܥܢܝ ܠܐ ܝܘܢ ܡܘܬܒܐ ܫܩܝܠܐ ܡܢ ܓܝܒܝ ܘܡܘܬܒܐ ܓܘ ܕܗܝ ܟܡܦܝܘܬܪ. ܠܐ. ܣܢܝܕܐ ܝܘܢ ܠܕܐܢܐ ܡܒܘܥܐ. ܡܢ ܫܢܬܐ 1850، مثلا، 1886، ܐܝܟ ܕܝܠܗ ܡܚܙܘܝܐ. ܘܚܕ ܡܢ ܕܐܢܝ ܟܬܒ̈ܐ، ܐܘܐ ܝܠܗ، ܒܚܙܝܐ ܝܬܘܢ ܟܡܐ ܙܥܘܪܐ ܝܠܗ. ܒܣ ܝܕܥܝܬܘܢ ܡܘܕܝ ܡܢܕܝܢ̈ܐ ܕܓܘܗ؟ 1924 ܝܠܗ. ܐܘ ܫܡܐ ܕܡܪܐ ܕܝܗ ܡܘܕܝ ܝܠܗ؟ ܝܘܣܦ ܓܘܓܝ. ܩܫܐ ܝܘܣܦ ܓܘܓܝ. ܐܘܟܝ. ܗܕܝܐ ܒܫܩܠܐ ܝܘܚ ܡܢ 1800 ܒܨܠܝܐ ܝܘܚ، ܒܨܠܝܐ ܝܘܚ. ܛܒܥܐ ܠܫܢ̈ܐ ܦܪ̈ܝܫܐ، ܐܝܬܢ ܥܪܒܝ، ܐܝܬܢ ܣܘܪܝܢܝ، ܐܝܬܢ، ܐܝܬܠܘܟ ܐܢ، ܠܐ، ܐܘܦ ܐܢ قواعد اللغة السريانية ܡܪܝ ܛܝܡܬܝܘܣ، ܠܐ ܡܕܥ ܩܡܘ ܠܐ ܝܢܐ ܦܠܝܛܐ ܐܢܐ، ܝܥܢܝ ܡܒܝܘܢܐ قواعد اللغة، ܕܘܢܐ ܚܕܟܡܐ ܡܢܗ ܠܐܟܐ، ܗܐ. ܐܢܐ ܒܚܙܝܐ ܝܬܘܢ 30 ܡܒܘܥ̈ܐ ܫܒܘܩ ܡܢ ܡܓܠܐ، ܡܓܠܐ، ܘܡܢܕܝܢ̈ܐ ܐܚܪ̈ܢܐ ܘܪܩܐ ܒܘܪܒܙܐ ܡܚܡ ܬܡܐ، ܕܝܢ ܡܛܝܐ ܐܠܝܗܝ، ܘܦܪܩܐ ܝܠܗ ܠܐܟܐ، ܘܗܘܝܬܘܢ ܒܣܝܡ̈ܐ ܠܡܫܡܥܬܘܟܘܢ. ܘܐܝ ܪܒܝ ܐܡܪ ܗܘܐ ܠܝ 2 دقيقة ܫܩܠ ܠܗ ܦܝܨܬ. ܓܢܗܐ ܕܪܒܝ ܓܒܪܐܝܠ ܝܗܘܐ. ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܡܡܠܠܐ ܝܬܪܢܐ. ܬܟ، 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 ܬܟ. ܗܠܒܬ، ܗܠܒܬ. ܝܥܢܝ ܠܐ ܓܪܫ ܫܟܠܐ. ܠܐ ܓܪܫ ܫܟܠܐ. ܘܠܐ ܓܪܫ. ܬܦܕܠ. ܠܐ، ܒܪܝ ܒܣ.